ພົມມາ ຈະໂລກາ ທິປະຕິ ສະຫຳປະຕິ ກະຕັນຈະລິອັງ ທິວາລາ ອາຍາຈາທາ ສັນຕິ ທະສັດຕາ ປາລາຊາ ຄາຊາຕິກາ ເທເສຕຸທຳມັງ ອະນຸກຳປິມັງປາຈັງ ທ້າວສະຫຳບໍດີພົມ ເປັນບໍລົມໃນພົມມາ ຊົງລິດທິສັກດາ ກວ່າບໍລິສັດທຸກໝູ່ພົມ ນ້ອມຮັບນະມັດສະການ ປະດິດສະຖານໃນທີ່ຊົມ ຄວນແລ້ວຈຶ່ງບັງຄົມ ສຸລິວາດພະສາສະດາ ຂໍພອນອັນປະເສີດ ວ່າລາເລີດມະໂຫລານ ໂປດສັດໃນໂລກາ ກິເລດນ້ອຍກໍຍັງມີ ຂໍອົງພະຈອມປານ ສູ່ທຳມາດອັນຮູ້ຈິງ ໂປດປວງປະຊານີ້ ທ່ານຈົ່ງໂປດສະແດງທຳ ຂໍນິມົນທ່ານເຈົ້າຂ້າ ຜູ້ປີຊາອັນເລີດລ້ຳ ໂປດສະແດງພະສັດຈະທຳ ເທສະນາ ແລະ ວາທີ ເພື່ອໃຫ້ສຳເລັດຜົນ ແກ່ປວງຊົນທັງໝົດນີ້ ສູ່ສຸກະເສີມສີ ສົມດັ່ງເຈຕະນາເທີນ. ກາບຂໍນິມົນຂ້ານ້ອຍທີ່ໃຫ້ທຳມະເປັນທານ. ສາທຸ. ຄັນເຂົາຫົວປະໝາດ ເຮັດບຸນໜ້ອຍໆ ທຳບາບຫຼາຍໆ ຕົກນະລົກກໍຕົກເຫິງ ໄດ້ຄວາມສຸກໜ້ອຍດຽວ ໄດ້ຄວາມທຸກຍາວນານ ເພາະເຂົາສັ່ງສົມບາບຫຼາຍກວ່າບຸນ. ອັນນີ້ບໍ່ແມ່ນເອົາບຸນມາຫຼໍ່ໃຫ້ຄົນຢາກທຳດີ, ບໍ່ແມ່ນເອົານະລົກເອົາສະຫວັນມາຂູ່ໃຫ້ຄົນຢ້ານບາບ. ສິ່ງທີ່ພະພຸດທະເຈົ້າຕັດໄວ້ມີຈິງ, ບາບມີຈິງ, ບຸນມີຈິງ, ສະຫວັນມີແທ້, ນະລົກມີແທ້. ນະ ເຮົາເຊື່ອພະພຸດທະເຈົ້າ, ເຮົານັບຖືສາສະໜາຂອງພະພຸດທະເຈົ້າ. ພະພຸດທະເຈົ້າຊົງຮູ້ຊົງເຫັນດ້ວຍທິບພະຈັກຂຸ ດ້ວຍຍານຂອງພະອົງ. ສິ່ງທີ່ພະອົງຊົງຕັດ ບໍ່ມີຜິດພາດແມ່ນແຕ່ຄຳດຽວ, ຕັ້ງແຕ່ຕັດສະຮູ້ເຖິງປະລິນິບພານ. ນະ ເຮົາກໍເຊື່ອປັນຍາຍານ ເຄື່ອງຕັດສະຮູ້ຂອງພະພຸດທະເຈົ້າ, ສິ່ງທີ່ພະອົງຊົງຕັດສະຮູ້ ໄດ້ເອົາມາບອກມາສອນນະ. ນີ້ ຄັນຜູ້ມີມິດສາທິດຖິມັນກໍບໍ່ເຊື່ອແລ້ວ. ຂະໜາດພະພຸດທະເຈົ້າສອນແທ້ໆກໍຍັງບໍ່ເຊື່ອ. ໂອ້ຍ ບາບບໍ່ມີດອກ, ບຸນບໍ່ມີດອກ, ນະລົກສະຫວັນບໍ່ມີດອກ, ຊາດໜ້າຊາດກ່ອນບໍ່ມີດອກ, ຕາຍແລ້ວກໍແລ້ວ. ນັ້ນ ມັນກໍເຮັດຫຍັງກໍເຮັດໄປທົ່ວທີບໂລດບາດ. ເອົາ ບາດນີ້ເວົ້າເລື່ອງກະຖິນ ບາດນີ້ ກະຖິນນີ້ແມ່ອອກຮູ້ຈັກບໍ່? ເຂົາວ່າກະຖິນນະ ມັນແມ່ນອີ່ຫຍັງ? ກະຖິນນະເປັນ ຄັນຄວາມລາວເຮົານະຮູ້ດີເນາະ ກະຖິນກະຄືໝາກກະຖິນນັ້ນແຫຼະ ຜັກກະຖິນ ກິນກັບຕຳໝາກຫຸ່ງຄັກຫຼາຍ ຮູ້ໂພດແມ່ນບໍ່? ນີ້ຄວາມລາວເຮົານັ້ນ ມັນ ກະຖິນນະຮູ້ກັນ ແຕ່ມັນບໍ່ ຄຳວ່າຜ້າກະຖິນນີ້ ມັນບໍ່ແມ່ນກະຖິນອັນນັ້ນເດ້ບາດນີ້. ກະຖິນອັນນີ້ເປັນພາສາບາລີ ບໍ່ແມ່ນພາສາລາວ ພາສາບາລີເດ້. ແຕ່ຍາທ່ານກໍບໍ່ເກັ່ງພາສາບາລີ ກໍຊິບໍ່ໄດ້ແຍກສັບແຍກແສງເປັນວິພັດປັດໄຈໃດມາໃຫ້ຟັງໄດ້ ເພາະບໍ່ໄດ້ຮຽນບາລີມະຫາມານຳເພິ່ນ. ຈົບມະຫາຫຍັງກໍບໍ່ຈົບຍາທ່ານ ຮຽນທຳປະໂຫຍກໜຶ່ງ ສອງ ສາມ ບໍ່ໄດ້ນຳເພິ່ນ ນັກທຳກໍບໍ່ໄດ້ ຕີ ໂທ ເອກກໍບໍ່ໄດ້ ບໍ່ໄດ້ຈົບຫຍັງນຳເພິ່ນ ປະລິນຍາກໍບໍ່ໄດ້. ດຽວນີ້ເຂົາເຈົ້າວ່າປະລິນຍາເອກ ປະລິນຍາຕີ ເຂົາວ່າ ປ.ຕ. ປະລິນຍາໂທວ່າ ປ.ທ. ປະລິນຍາເອກວ່າ ປ.ທ. ຮະ ບໍ່ແມ່ນ ປ.ອ. ຈົນບໍ່ຢາກຈື່. ອາດຕະມາກໍໄດ້ຄືກັນ ປ.ທ. ແປໄດ້ບໍ່ຄຸນແມ່ ປ.ທ.? ເຮົາກໍບໍ່ໄດ້ມີໃບປະກາດນຳແບບນັ້ນເດ້ ແຕ່ເອີ້ນເອົາເອງ ປະຖົມ. ອາດຕະມາກໍໄດ້ຄືກັນ ໄດ້ປະລິນຍານຳເພິ່ນ ຫຍໍ້ວ່າ ປ.ທ. ແຕ່ວ່າເຮົາບໍ່ມີເດ້ ເຂົາເຈົ້າເອີ້ນທາງການບໍ່ມີ. ອາດຕະມາແຕ່ງເອົາເອງ ປະຖົມນະ. ຮຽນກໍຮຽນຈົບສ້າງຄູຊັ້ນກາງຢູ່ວັດອົງຕື້ເທົ່ານັ້ນແຫຼະ. ສະໄໝເພິ່ນມີສ້າງຄູ ເພິ່ນເອີ້ນວ່າວິທະຍາໄລຄູ. ຈັ່ງຊັ້ນ ກະຖິນນັ້ນພາສາບາລີ ບໍ່ແມ່ນພາສາລາວ. ຄັນແມ່ນອ່ານຕາມໂຕນະ ກະຖິນະ. ເພາະບາລີນີ້ຄັນຕົກໂຕ ໃຫ້ເຮົາເຫັນເປັນໂຕທີ່ບໍ່ມີສະຫຼະອະນະ ມັນຈະອອກ ມັນຈະມີຊ້ອນ ມັນມີ ເອີ້ນວ່າສະຫຼະອະແຝງຢູ່ໃນຫັ້ນທຸກໂຕ. ເພາະວ່າບາລີຈະບໍ່ອ່ານ ກ ຂ ຄ ຄືເຮົາ. ຖ້າເຫັນໂຕ ກ ຂຶ້ນມາຂຽນອັນນີ້ ອ່ານວ່າ ກະ ໂລດ. ຂ ຂະ ຄ ຂະ ງ ງະ ໂລດ. ເຫັນບໍ່ ເພິ່ນຮຽນບາລີ ກະ ຂະ ຄະ ຂະ ງະ ຈະ ສະ ຊະ ຊະ ຍະ ຈະບໍ່ວ່າ ກ ຂ ຄ ງ ຈ ຊ ຊ ຄືເຮົາເດ້. ຈັ່ງຊັ້ນມັນມີບາລີ ຄັນເປັນໂຕໂຄໂລໂຄໂລໄປນັ້ນ ມີສະຫຼະອະແຝງຢູ່ຫັ້ນໝົດ. ອ່ານເປັນສະຫຼະອະ ວ່າຊັ້ນຊະ ເຂົາບໍ່ອ່ານເປັນໂຕ ກ ຂ ຄ ຄືເຮົາ. ອາດຕະມາໄປພະມ້າ ພະມ້າໄປເຫັນໂຕພະມ້າລະຄືໂຕທຳເຮົາ. ບາດໃຫ້ເຂົາອ່ານໃຫ້ເບິ່ງ ຄົນພະມ້າ ລອງອ່ານໃຫ້ເບິ່ງດູ ເວົ້າພາສາອັງກິດນຳເຂົາເຈົ້າ ອ່ານໃຫ້ເບິ່ງ. ເຂົາລະອ່ານເປັນບາລີ ເຂົາກໍອ່ານ ກະ ຂະ ຄະ ຂະ ງະ ຄືກັນ. ຕົວນີ້ ເຂົາອ່ານແບບນັ້ນ ຄືເຂົາບໍ່ອ່ານ ກ ຂ ຄືເຮົາ. ພາສາບາລີມັນອ່ານແບບນັ້ນ ມັນບໍ່ອ່ານວ່າ ກ ຂ ຫັ້ນນະ ອ່ານ ກະ ຂະ ຄະ ຂະ ງະ. ແຕ່ຖ້າເຂົາວ່າ ກະ ບໍ່ມີຮູບ ບໍ່ມີສະຫຼະອະ ທິນະ ມັນບໍ່ມີສະຫຼະອະ ຄົນລາວເຮົາກໍເລີຍວ່າກະຖິນ ເພາະທາງຫຼັງບໍ່ມີສະຫຼະອະຫັ້ນນະ ກໍເລີຍບໍ່ໄດ້ອອກສຽງຄຳວ່ານະນະ. ແຕ່ຄັນບາລີມັນຈະອອກກະຖິນະ. ກະຖິນ ກະຖິນະແປວ່າຫຍັງ? ແປວ່າໄມ້ສະດຶງ ຫຼືວ່າໄມ້ຂຶງຜ້າ. ແຕ່ກີ້ກ່ອນຊິຫຍິບຜ້ານັ້ນ ເພິ່ນເອົາໄມ້ມາຂຶງ ມາໜີບໃຫ້ມັນເຄັ່ງ ກໍຄົງຊິແບບນັ້ນ ເພາະບໍ່ໄດ້ເຫັນຕົວຈິງຈັກເທື່ອ. ຕັ້ງແຕ່ເກີດມາໄດ້ຍິນແຕ່ເພິ່ນເວົ້າ ເພາະໃນຍຸກຫຼັງມານີ້ ເພິ່ນບໍ່ຄ່ອຍໄດ້ໃຊ້ຜ້າທີ່ຫຍິບເອງຕັດເອງ ມັນເປັນຜ້າສຳເລັດຮູບມາແລ້ວ. ກໍເລີຍມີຜ້າສະບົງທີ່ຜະລິດມາແລ້ວ ຍາດໂຍມຊື້ມາເຄນມາຖວາຍ ກໍເລີຍບໍ່ໄດ້ຕັດໄດ້ຫຍິບໄດ້ຍ້ອມເອງ ກໍເລີຍບໍ່ຮູ້ວ່າໄມ້ສະດຶງ ຫຼືໄມ້ຂຶງຜ້າມັນເປັນແນວໃດນະ. ແລະເອີ້ນໄມ້ຂຶງຜ້ານັ້ນແຫຼະວ່າກະຖິນະ ພາສາບາລີນະ. ໄມ້ຄຶງຜ້າ ຫຼືໄມ້ຂອບຜ້າ ໃນເວລາເພິ່ນການຫຍິບຈີວອນນະ ໂດຍສະເພາະຜ້າຜືນໃຫຍ່ນີ້ແຮ່ງຍາກ ຊິມາດົ້ນມາຫຍັງເອົາໂລດທຳມະດານີ້ຍາກ. ຊັ້ນຄຶງແລ້ວມາດົ້ນເອົານີ້ຊິງ່າຍກວ່າ ເໝືອນແມ່ອອກແຊວນະ. ເຫັນບໍ່ ແຊວລາຍນະ ຜ້ານະ ເຮັດມີກອບຄຶງໃຫ້ມັນເຄັ່ງ ຄົງຊິແບບນັ້ນ ເອີ້ນໄມ້ຄຶງໄມ້ຂອບນັ້ນວ່າກະຖິນະນະ ພາສາໄທກໍວ່າໄມ້ສະດຶງ ເທົ່ານັ້ນເດ້ ຄວາມວ່າກະຖິນນະ. ແຕ່ວ່າຄວາມມຸ່ງໝາຍດັ້ງເດີມນະ ແມ່ນກະຖິນນະບໍ່ກ່ຽວກັບຢ່າງອື່ນ ແມ່ນໝາຍເຖິງຜ້າ ຢາກໃຫ້ພະມີຜ້າພັດຜ້າຖ່າຍ ເພາະຊ່ວງໄລຍະຈຳພັນສານີ້ ບໍ່ມີໂອກາດໄດ້ໄປສະແຫວງຫາຜ້າມາພັດມາຖ່າຍ. ມັນມີມູນເຫດໜ້ອຍໜຶ່ງເນາະ ຂໍເລົ່າຄືນ. ສະໄໝໜຶ່ງ ພະຜູ້ມີພະພາກເຈົ້າຂອງເຮົາຊົງສະເດັດປະທັບຢູ່ວັດພະເຊຕະວັນ ເຊິ່ງເປັນອາຮາມຂອງອະນາຖະບິນດິກະເສດຖີ ທີ່ເມືອງສາວັດຖີ. ຕອນນັ້ນໃກ້ຊິເຂົ້າພັນສາ ມີພິກຂຸຈາກເມືອງປາຖາ ຫຼື ປາໄຖຍະ ບາງເທື່ອເພິ່ນຂຽນຫຍໍ້ວ່າປາຖາ ໃນບາລີເພິ່ນວ່າ ໃນວ່າປາໄຖ ເມືອງປາໄຖຍະ 30 ອົງ ພິກຂຸນະ ມີຄວາມປະສົງຊິໄປໄຫວ້ພະພຸດທະເຈົ້າ ກໍເລີຍພາກັນເດີນທາງ ເດີນທາງໄປ ໄລຍະທາງມັນໄກ ແຕ່ກີ້ບໍ່ມີລົດ ບໍ່ມີພາຫະນະທັນສະໄໝຄືຄູ່ມື້ນີ້ ເດີນໂດຍຕີນເປົ່າ ມັນໃກ້ຊິເຂົ້າພັນສາເດ້ ຄັນຊິໄປຕໍ່ ເຫັນວ່າ ຄິດເບິ່ງໄລຍະທາງນີ້ ຢ້ານໄປບໍ່ຮອດ ບໍ່ຮອດເມືອງສາວັດຖີນີ້ ມັນອາດຊິເຂົ້າພັນສາຢູ່ກາງທາງ ມັນຊິຫາບ່ອນຈຳພັນສາລຳບາກ ກໍເລີຍໄປແວ່ຈຳພັນສາຢູ່ທີ່ເມືອງສາເກດ ວັດແຫ່ງໜຶ່ງ ໄປແວ່ຈຳພັນສາຢູ່ຫັ້ນ ກໍຢູ່ພາກັນປະຕິບັດກິດຈະວັດໃນລະດູການເຂົ້າພັນສາແຫຼະ ຕະຫຼອດພັນສາ ພໍປະວາລະນາອອກພັນສາແລ້ວ ກໍພາກັນເດີນທາງຕໍ່ໄປ ມຸ່ງໜ້າສູ່ວັດພະເຊຕະວັນ. ແຕ່ໃນຂະນະທີ່ເດີນທາງນັ້ນ ຝົນຍັງຕົກຢູ່. ເມືອງອິນເດຍນີ້ ລະດູຝົນເຂົາເຈົ້ານີ້ຊິຊ້າກວ່າເຮົາເດ້. ແຕ່ກີ້ເພິ່ນກຳນົດລະດູຝົນນີ້ ສະໄໝແຕ່ກີ້ນະ ທາງຝ່າຍຈັນທະລະຄະຕິເພິ່ນຄຳນວນ ເອີ້ນວ່າໂຫລາສາດນີ້ ດາລາສາດນີ້ ສະໄໝບູຮານນະ ເພິ່ນກຳນົດເອົາແຕ່ຂ້າງແຮມໄປຫາເພັງ ເປັນເດືອນໜຶ່ງເດ້. ຍົກຕົວຢ່າງວ່າ ລະດູຝົນນີ້ເລີ່ມແຕ່ເດືອນ 8 ແຮມ 1 ຄ່ຳ ໄປຫາເດືອນ 12 ເພັງ ເປັນວະສັນຕະລະດູ ລະດູຝົນ. ນີ້ເອົາແຕ່ເດືອນ 8 ເດ້ ແຕ່ເມືອງລາວເຮົານີ້ມັນເລີ່ມຕົກແຕ່ເດືອນ 6 ພຸ້ນຝົນນະ ເດືອນ 6 ເດືອນ 7 ນີ້ຕົກແລ້ວ. ເດືອນ 8 ເມືອງອິນເດຍເພິ່ນຄຳນວນແຕ່ກີ້ນີ້ຖືກ ເພາະຍາທ່ານໄປສັງເກດເບິ່ງຕົ້ນໄມ້ ຕອນໄປອິນເດຍນະ ດອກຈານບ້ານເຮົານີ້ເດືອນ 3 ມັນບານ ເດືອນ 4 ນີ້ເລີ່ມນັ້ນລະ ເລີ່ມຫຼົ່ນພຸ້ນແຫຼະວ່າຊະ ເລີ່ມເປັນໝາກແລ້ວ. ບັດໄປອິນເດຍເດືອນ 4 ດອກຈານຫາກະຈໍ່ ນີ້ໆ ເຫັນບໍ່ ມັນຊ້າກວ່າກັນນີ້ ກຳລັງບານ ກຳລັງຈໍ່ນະ ກຳລັງເຕັມ ກຳລັງເປັນ ຍັງບໍ່ບານຄັກຊ້ຳນະ. ດອກມ່ວງກັນບ້ານເຮົານີ້ ເດືອນ 3 ຈັ່ງຊີ້ ເດືອນຍີ່ອອກແລ້ວ ເດືອນ 3 ເປັນແລ້ວ ເລີ່ມເປັນໝາກແລ້ວ. ໄປອິນເດຍເດືອນ 4 ຫາກະເປັນສໍ ນີ້ໆ ມັນຕ່າງກັນຈັ່ງຊີ້. ພະຍາທ່ານໄປເປັນເຖິງເດືອນ 4 ນະ ໂອ້ ມາສັງເກດ ມັນຊິຊ້າກວ່າເຮົາຈັກໜ້ອຍ ປະມານເດືອນໜຶ່ງ ຫຼືເກືອບ 2 ເດືອນ. ຈັ່ງຊັ້ນ ຖ້າເດືອນ 6 ລາວເຮົາຝົນຕົກ ເດືອນ 8 ເມືອງອິນເດຍເລີ່ມລະດູຝົນຖືກຕ້ອງ ເຫັນບໍ່? ຈັ່ງຊັ້ນ ຄັນເດືອນ 8 ແຮມຄ່ຳ 1 ໄປຫາເດືອນ 11 ເພັງ ເຂົ້າພັນສາ 3 ເດືອນ ຝົນຍັງຕົກ. ນີ້ ປີນີ້ເຫັນບໍ່? ບ້ານເຮົານີ້ເຫັນບໍ່? ເດືອນ 11 ແຮມແຫຼະ 7 ຄ່ຳ 8 ຄ່ຳ ຝົນຍັງຕົກຢູ່ ຕົກແຮງດ້ວຍ. ສອງສາມມື້ມານີ້ ໂອ້ຍ ນ້ຳ ປານຍາມ ປານກາງ 9 ກາງ 10 ນະ ຝົນ. ນີ້ຮະ ອາດຕະມາສັງເກດມາໃນ 2-3 ປີມານີ້ ປີທີ 3 ນີ້ ຝົນຕົກເອື້ອຍໆ ມາຮອດເດືອນ 11. ອັນນີ້ບໍ່ແມ່ນເລື່ອງແປກປະຫຼາດເດີແມ່ອອກ ແຕ່ພໍ່ແມ່ເຮົາແຕ່ກີ້ແນວນີ້ແຫຼະ ຈະໃສ່ເຂົ້າງັນ ມາກ່ຽວເດືອນ 11 12 ອອກພັນສາພຸ້ນ ເດືອນ 12 ກ່ຽວເຂົ້າງັນແຕ່ກີ້ ເພາະວ່າຝົນມັນກໍຄ່ອຍຫຼຸດລົງ ຫຼຸດລົງຈົນຮອດ ບາງປີຮອດເດືອນ 12. ແຕ່ໄລຍະຫຼັງໆມານີ້ ມັນເດືອນ 10 ມັນປະໂລດ ບາງປີເດືອນ 10 ຂຶ້ນ ບໍ່ຮອດແຮມຊ້ຳ ປະແລ້ວຝົນນະ ຍັງບໍ່ເພັງຊ້ຳ ປະແລ້ວ ປະຂາດໄປເລີຍ. ຄັນໄປໃສ່ເຂົ້າງັນ ງັນຫຼາຍໆຄືແຕ່ກີ້ນີ້ ບໍ່ໄດ້ກ່ຽວແລ້ວນະ. ນັ້ນ ຫຼືວ່າຊິລີບໄປໝົດລະ ຈະໄດ້ຜົນໜ້ອຍ. ແຕ່ 2-3 ປີມານີ້ ຜູ້ບໍ່ເຄີຍເຫັນກໍຊິວ່າ ໂອ້ຍ ຝົນມາຄືຕົກເດືອນ 11. ອັນນີ້ຄືເກີດມາທັນຢູ່ແຕ່ກີ້ ແຕ່ເຂົາເປັນເດັກນ້ອຍນີ້ ຍາທ່ານວ່າ ອັນຝົນອັນນີ້ ຝົນແບບບູຮານແຫຼະ ອັນນີ້ນະ ນີ້ເຮົາຊິເຫັນໄດ້ ຈັ່ງຊັ້ນແຫຼະ. ພໍພະພິກຂຸເຫຼົ່ານັ້ນຕາກຝົນຕາກຫຍັງມາ ໄປເຝົ້າພະພຸດທະເຈົ້າ ໄປເຖິງວັດພະເຊຕະວັນ ພຸດທະເຈົ້າ ໄປກາບພຸດທະເຈົ້າ ເພິ່ນກໍຖາມສາລະທຸກສຸກດິບເນາະ ຄວາມເປັນຢູ່ ການບິນທະບາດ ການຄົບການສັນເປັນຈັ່ງໃດ ເພິ່ນກໍຖາມເຂົາ ແລະພະອົງກໍຊົງເຫັນພິກຂຸເຫຼົ່ານັ້ນໄດ້ຮັບຄວາມລຳບາກ ເຫັນຜ້າເກົ່າ ຜ້າຂາດ ຜ້າເກີດສານເກີດລາ ປຽກເປື້ອນໄປດ້ວຍຂີ້ຕົມ ເວລາເດີນທາງ ນ້ຳຝົນນະ ຝົນແຂ່ງຝົນມາ ເພິ່ນກໍເລີຍ ໂອ້ ເພິ່ນເຫັນຄວາມລຳບາກຄືດັ່ງກ່າວນະ ຈຶ່ງຊົງອະນຸຍາດໃຫ້ພິກຂຸນີ້ສະແຫວງຫາຜ້າມາພັດມາຖ່າຍ ເພື່ອວ່າໃຫ້ການກະຖິນໄດ້. ພໍຫັນການກະຖິນ ຫຼັງຈາກອອກພັນສາ ນັບແຕ່ເດືອນ 11 ແຮມຄ່ຳ 1 ໄປຫາເດືອນ 12 ເພັງ 1 ເດືອນເທົ່ານັ້ນ ໃນເຂດການກະຖິນ ເຂດອັນນີ້ ໃຫ້ຮັບຜ້າມາເຮັດກະຖິນນະ ມາພັດມາຖ່າຍ 1 ເດືອນ ຄືແຕ່ເດືອນ 11 ແຮມຄ່ຳ 1 ໄປເດືອນ 12 ເພັງ ການໄດ້ເທື່ອດຽວ ຮັບໄດ້ຜືນດຽວ ໄດ້ຜ້າມາພັດມາຖ່າຍພຽງແຕ່ຜືນດຽວ ມັນຄືໜ້ອຍແທ້. ນີ້ໝ່ອງນີ້ມັນຊິມີບັນຫາຢູ່ ໃຫ້ ໝາຍຄວາມວ່າຜ້ານັ້ນເອົາມາຖວາຍແກ່ສົງ ເປັນຂອງສົງເດ້ ທອດແກ່ສົງເດ້ ບໍ່ແມ່ນທອດແກ່ພະອົງໃດອົງໜຶ່ງເດ້. ສ່ວນວ່າການທີ່ຈະໃຫ້ອົງໃດນັ້ນ ແລ້ວແຕ່ສົງໃນວັດນັ້ນຕົກລົງກັນ. ຈັ່ງຊັ້ນແມ່ອອກລະວັງເດີ ຂໍ້ນີ້ນະ ເປັນເຈົ້າພາບກະຖິນ ສົມມຸດອາດຕະມາເປັນເຈົ້າອາວາດ ແມ່ອອກກໍຢາກໃຫ້ຍາທ່ານນັ້ນແຫຼະຮັບກະຖິນຂ້ານ້ອຍ ບໍ່ໄດ້ເດ້ນະ ໄປບົ່ງໂຕເອົາ ແລ້ວໄປຄຸມໃຫ້ເພິ່ນຮັບ ຜິດເດ້. ເປັນສິດຂອງສົງໃນວັດນັ້ນ ເພິ່ນຈະໃຫ້ ແມ້ແຕ່ພະບວດໃໝ່ຮັບກໍຕ້ອງຍອມຮັບ ຍາພໍ່ຮັບກໍຕ້ອງສາທຸ ເພາະນັ້ນຄືເປັນອຳນາດຂອງສົງ. ເຫັນບໍ່ ເວລາເພິ່ນຖວາຍຜ້າ ເພິ່ນມາວາງໄວ້ທ່າມກາງ ໃຫ້ທ່າມກາງສົງ. ບາງບ່ອນເພິ່ນກໍອະປະໂລກກ່ອນ ຖວາຍແລ້ວອະປະໂລກໃຫ້ສົງອົງໃດ ເຄນອົງນັ້ນ ເຫັນບໍ່? ທີ່ຈິງເພິ່ນຕົກລົງກັນກ່ອນນັ້ນແຫຼະນະ ແຕ່ເຮັດພິທີຕໍ່ໜ້າຍາດໂຍມຜູ້ເປັນສັດທາ ເພື່ອໃຫ້ຍາດໂຍມຜູ້ມີສັດທານັ້ນໄດ້ຊື່ນຊົມຍິນດີນຳ. ແຕ່ວ່າເພິ່ນຖາມສົງໃນຕອນເພິ່ນອະປະໂລກນັ້ນ ບໍ່ແມ່ນເພິ່ນຖາມແມ່ອອກພໍ່ອອກໃດ໋. ຖ້າຫາກສົງບໍ່ເຫັນສົມຄວນແລ້ວ ຖ້າຫາກພິກຂຸອົງໃດບໍ່ເຫັນສົມຄວນແລ້ວ ຈົ່ງທັກທ້ວງຂຶ້ນໃນທ່າມກາງສົງ ຢ່າໄດ້ເກງໃຈເລີຍ. ເພິ່ນກໍມິດໜ້ອຍໜຶ່ງ ບໍ່ມີອົງໃດທັກທ້ວງ ເພາະວ່າບັດນີ້ສົງ ເຫັນພ້ອມພຽງກັນແລ້ວນະ ຈົ່ງໃຫ້ສັດທະສາທຸການຂຶ້ນພ້ອມໆກັນເທີນ. ເພິ່ນຈັ່ງສາທຸ. ບັດນີ້ ອັນຍາດໂຍມຜູ້ມາຖວາຍກໍສາທຸນຳກັນ ຂຶ້ນໄປຂຶ້ນມາເປັນຕາຢາກຫົວຢູ່. ທີ່ຈິງເພິ່ນຖາມສົງເດ້ນະ ແຕ່ຍາດໂຍມສາທຸກໍເປັນຫຍັງດອກ ແຕ່ວ່າບໍ່ມີສິດໃນການທີ່ຈະຄັດຄ້ານ. ບໍ່ແມ່ນວ່າຂ້ານ້ອຍບໍ່ເຫັນດີເດ້ ບໍ່ໄດ້. ເວົ້າເພິ່ນກໍບໍ່ປ່ຽນນະ ເພາະບໍ່ແມ່ນສິດຂອງຍາດໂຍມ ຕອນນີ້ເປັນຂອງສົງແລ້ວນະ. ຈັ່ງຊັ້ນຊິຖືກພະນ້ອຍພະໃຫຍ່ ບວດໃໝ່ບວດເກົ່າກໍຢ່າ ຍິນດີ ນັ້ນເປັນສິດຂອງສົງ. ແລະ ຄັນເພິ່ນບໍ່ອະປະໂລກຢູ່ໃນນີ້ກໍບໍ່ຜິດເດ້. ສົມມຸດມື້ອື່ນທອດແລ້ວ ເພິ່ນຮັບພອນແລ້ວເສີຍຢູ່ບໍ່ນີ້ ເພິ່ນຄືບໍ່ອະປະໂລກ? ບໍ່ຜິດ ເພາະເປັນສິດຂອງສົງ ເຫັນບໍ່? ເຮົາກໍຮັບພອນແລ້ວກໍຈົບ. ຊິໄປທວງເອົາ ຄືບໍ່ອະປະໂລກຂ້ານ້ອຍແດ່ ບໍ່ໄດ້. ຈັ່ງຊັ້ນແຫຼະ ມັນເປັນແນວນັ້ນ. ແລ້ວດຽວຊິເວົ້າຕໍ່ ມາເວົ້າໃຫ້ມັນຈົບວ່າ ຜ້າທີ່ຄວນເຮັດກະຖິນນະ ແມ່ນຜ້າແນວໃດແດ່ເນາະ. ຜ້າທີ່ສາມາດນຳມາເຮັດກະຖິນໄດ້ ນຳມາກລັນກະຖິນໄດ້ ຫຼື ທອດກະຖິນໄດ້ ມີຢູ່ຫ້າຢ່າງ. ໜຶ່ງ ຜ້າໃໝ່ ຜ້າເຮັດໃໝ່ໆ ຕຳໃໝ່ໆ ຕົວເອງໄດ້ມາໃໝ່ໆ ຂອງເຈົ້າຂອງກໍດີ ຂອງສ່ວນບຸກຄົນນະ. ສອງ ຜ້າທຽມໃໝ່. ຢູ່ບ່ອນນີ້ຈະເຂົ້າໃຈຍາກໜ້ອຍໜຶ່ງ ແຕ່ມັນຊິມາເດັ່ນຢູ່ຂໍ້ສາມພີ້ ສາມ ຜ້າເກົ່າ. ນີ້ໆ ເຫັນບໍ່? ຄັນຜ້າທຽມໃໝ່ກໍໝາຍຄວາມວ່າ ຜ້າກັ່ງເກົ່າກັ່ງໃໝ່ ໃຊ້ມາແດ່ແລ້ວ ກໍຍັງເຮັດກະຖິນໄດ້ເດ້ ເຫັນບໍ່? ສາມ ຜ້າເກົ່າ ນີ້ມັນແຈ້ງຢູ່ຕົວນີ້ ມັນເດັ່ນຂຶ້ນເລີຍວ່າ ຜ້າເກົ່າທີ່ໃຊ້ມາເຫິງແລ້ວ ກໍຍັງເຮັດກະຖິນໄດ້ແມ່ນບໍ່? ຈະເປັນພິກຂຸດ້ວຍກັນ ເປັນຜ້າຄຸມມານານແລ້ວ ມາເຫິງແລ້ວ ຜ້າສະບົງ ຜ້າສັງຄາ ຜືນໃດຜືນໜຶ່ງໃນສາມຜືນນີ້ ຫຼື ພໍ່ອອກແມ່ອອກ ຜ້າຂາວຕົວເອງ ຕົວຢ່າງກໍເປັນຜ້າຂາວກໍໄດ້ ໃຊ້ມາເຫິງແລ້ວ ພໍທີ່ຈະເປັນສະບົງໄດ້ ເອົາໄປຊັກ. ຖ້າຍັງບໍ່ຕັດບໍ່ຫຍິບ ມັນອອກເປັນຜ້າຂາວ ກໍເອົາໄປເຮັດກະຖິນກໍຍັງໄດ້. ຜູ້ທຸກຜູ້ຍາກບໍ່ມີ ຫຼື ຢາກ ຂ້ານ້ອຍມີແຕ່ຜ້າຜືນດຽວນີ້ແລ້ວຊີ້ນະ ກໍຍັງພໍນຸ່ງໄດ້ຢູ່ ເຖິງເກົ່າກໍໄດ້. ຫາກມີສັດທາຢາກບໍລິຈາກນຳເພິ່ນ ຢາກບໍລິຈາກເຮັດຜ້າກະຖິນນຳເພິ່ນ ກໍຍັງໄດ້. ເຫັນບໍ່ ຜ້າເກົ່ານະ ໄດ້. ບໍ່ແມ່ນແຕ່ຜ້າໃໝ່ຕະຫຼອດໃດ໋ ຜ້າເກົ່າກໍໄດ້ເດີ ຄັນບໍ່ມີອີ່ຫຼີນະ. ສີ່ ຜ້າບັງສຸກຸນ ຜ້າຕົກຕາມປ່າຊ້າ ທີ່ເອີ້ນວ່າຜ້າປ່ານະ ບາງເທື່ອເອົາໄປພາດໄປປະໄວ້ນຳງ່າໄມ້ ໃຫ້ພິກຂຸເພິ່ນມາເຫັນ ມາບັງສຸກຸນເອົາ ຖາມຫາເຈົ້າຂອງບໍ່ເຫັນ ເພິ່ນກໍເອົາໄປ ເອີ້ນຜ້າປ່າ ເຮົາເອີ້ນບັງສຸກຸນ. ແຕ່ມັນອຶດປານໃດແຕ່ກີ້ ຜ້າເຂົາປົກສົບ ຫໍ່ສົບ ຢູ່ອິນເດຍເຂົາມັກເອົາຜ້າຂາວປົກ ດຽວນີ້ກໍຍັງປົກ ໄປເຫັນເຂົາຫາມສົບນະ ເອົາຜ້າຂາວປົກ ປົກເບິດຫົວ ໃຄແນ່ບໍ່ປົກ ບໍ່ໄດ້ຫົວ ປົກຮອດແຕ່ຄໍ ອ້າປາກຊັ້ນ ເຂົາຫາມໄປນະ ອິນເດຍ. ອິນເດຍນະ ສ່ວນຫຼາຍນີ້ເຂົາຊິຫາມໄປ ຍິ່ງຄົນທຸກຄົນຍາກນີ້ ມີພາມນຳໜ້າ ສອງສາມຄົນ ຫຼື ຜູ້ດຽວ ບາງເທື່ອກໍເຫັນຕີຄ້ອງນ້ອຍມອງໆໄປ ພາມນຸ່ງຂາວ ເຂົາບໍ່ໄດ້ຖືພຸດເດ້ ເຂົາຖືຮິນດູ. ຄົນບອກວ່າ ຄົນປະມານ ພີ່ນ້ອງປະມານຫົກເຈັດຄົນ ຫຼື 10 ຄົນແຫ່ໄປ ຢາກກິນນ້ຳປົງລົງສາກ່ອນ ໄປຊື້ນ້ຳກິນ ປະໄວ້ໜ້າເຮືອນນັ້ນ ນັ່ງກິນນ້ຳເຊົາເມື່ອຍ ຫາມໄປຕໍ່ ເດ້ ກໍແຄ່ນະ ຫາມນະ ສີ່ຄົນຫາມນະ ເມືອງອິນເດຍນີ້ແມ່ນຄັກອີ່ຫຼີ ຍັງຢູ່ຄູ່ມື້ນີ້. ເຂົາບໍ່ໄດ້ແຄສາຍຕາຊາວໂລກໃຜບໍ່ ເຂົາຮັກສາຮີດເຂົາດີ ບໍ່ມີຮີບ ແຂກຕາຍບໍ່ມີຮີບ ເຂົາບໍ່ໄດ້ເປືອງໄມ້ເຮັດໂລງຄືເຮົາເດ້. ພວກເຮົານີ້ມາແຂ່ງກັນຊື້ໂລງ ຊື້ຫໍພະເມນ ໂອ້ຍ 20-30 ລ້ານ ເອົາເງິນໄປຈູດຖິ້ມຢູ່ຫັ້ນມັນໜ້ອຍໆ. ແຂກເຂົາບໍ່ໄດ້ຕາຍຍາກ ເຂົາເອົາໄປ ຫາມໄປຢ່ອງໃສ່ກອງຟອນ ໄຟຈູດໂລດ. ຄັນຟືນຄົນທຸກຄົນຍາກ ຟືນບໍ່ຫຼາຍ ຈູດພໍລົນໆ. ຄັນຢູ່ໃກ້ນ້ຳ ເຂົາກໍແກ່ລົງນ້ຳເລີຍ ແລ້ວ ລົນຫົວລົນຕີນ. ຄັນຄົນມີເງິນຊື້ຟືນ ຟືນມັນແພງ ກໍເຜົາຈົນເຫຼືອແຕ່ກະດູກ ຈະເອົາໄປລອຍໂຮຍລົງນ້ຳ. ເອົາ ຄັນຢູ່ໃກ້ທ່າເດ້ ກໍປະໄວ້ຫັ້ນແຫຼະ ແຫ້ງກາໝາກິນ ເນົ່າຢູ່ຫັ້ນແຫຼະ ຢູ່ປ່າຊ້າ. ບໍ່ມີເງິນຊື້ຟືນ ມັນແພງນະ. ນັ້ນ ແຕ່ວ່າແຮ້ງ ຫົວກາ ສັດປ່າ ສັດກິນເນື້ອຫຼາຍ ເມືອງອິນເດຍມັນຫຼາຍ ມັນບໍ່ອຶດແນວກິນ. ຄົນອິນເດຍຈັກເທົ່າໃດເຈົ້າ? 1,300 ກວ່າລ້ານ. ດຽວນີ້ກວ່າຈີນ ອັນດັບໜຶ່ງຂອງໂລກ ແລ້ວພົນລະເມືອງອິນເດຍກວ່າຈີນແລ້ວນະ ແຊງຈີນໄປແລ້ວນະ. ຈັ່ງຊັ້ນ ໂອ້ຍ ບໍ່ອຶດບ່ອນແຫ້ງມັນກິນ ນອກຈາກຊາກສົບງົວຄວາຍແລ້ວ ກໍແມ່ນສົບຄົນນະ ທີ່ເຜົາບໍ່ໄໝ້ ເຜົາບໍ່ເບິດນະ. ນີ້ ຈັ່ງຊັ້ນ ຜ້າປົກສົບ ຫໍ່ສົບເຫຼົ່ານັ້ນ ເພິ່ນກໍເອົາມາຕົ້ມ ມາຊັກ ເຮັດຜ້າກະຖິນ ເຮັດຜ້າໄຕຈີວອນມານຸ່ງໄດ້ ເຫັນບໍ່? ແລະ ສຸດທ້າຍ ຜ້າຕົກຕາມຕະຫຼາດຮ້ານຄ້າເຂົາຂາຍ ອັນນີ້ກໍເອົາມາເຮັດຜ້າກະຖິນໄດ້. ຊື້ເອົາເປັນໄມ້ເປັນວາ ຖວາຍເປັນຜ້າຂາວ ຫຼື ຕັດຫຍິບຍ້ອມແລ້ວມາຖວາຍກໍໄດ້ ແຕ່ຕ້ອງຕັດຫຍິບຍ້ອມໃຫ້ຖືກຕາມພະວິໄນ. ເຊັ່ນ ຜ້າຄຸມມັນມີຈັກຂັນຈັ່ງຊີ້ນະ ມີຈັກຕາ ໃຫ້ມັນຖືກຕ້ອງ ຕັດທຸກຕອນເລີຍ ຈະໄປຫຍິບພັບເອົາບໍ່ໄດ້ເດ້. ແມ່ນແຕ່ອະນຸວາດນີ້ ຂອບມັນນີ້ກໍຍັງຕັດມາແປະເດ້ ເຫັນເປັນຂອບນີ້ເດ້ ນີ້ ບໍ່ແມ່ນຫຍິບພັບເອົາຈັ່ງຊີ້ເດ້. ຍາວໆ ຕັດແຕ່ລະຕາແຕ່ລະຕອນອີກເດ້ ເປັນຕາຄືຄັນນານີ້ກໍຕັດໄດ້ ອັນນ້ອຍໆນີ້ກໍໄດ້ ເປັນຄອງ ເຫັນບໍ່? ນັ້ນ ນີ້ເດ້ ຕັດ ນີ້ມາຫຍິບ. ແຕ່ຄັນຊິໄປຫຍິບຜ້າຜືນໃຫຍ່ນີ້ ຫຍິບລົ້ມໂດກເອົາໃສ່ບໍ່ໄດ້ ຕ້ອງຕັດດີໆ. ນີ້ຊິມາຍາກຢູ່ໝ່ອງນີ້ເນາະ. ຜ້າຂາວກໍໄດ້ ຜ້າເຫຼືອງຍ້ອມແລ້ວກໍໄດ້ ແຕ່ຄັນເອົາຜ້າຂາວ ຜ້າໄມ້ ຜ້າວາມາໃຫ້ ຍາກຍາຄູ ເພາະຄູບາຕ້ອງໄດ້ຕັດ ໄດ້ຫຍິບ ໄດ້ຍ້ອມໃຫ້ແລ້ວໃນມື້ໜຶ່ງວັນດຽວ ບໍ່ໃຫ້ແຈ້ງເປັນມື້ໃໝ່. ນີ້ ຜ້າຫ້າຢ່າງນີ້ຄວນເຮັດກະຖິນໄດ້. ນອກນັ້ນບໍ່ຄວນເຮັດກໍຄືຜ້າຫຍັງ ຜ້າໄປລັກເຂົາມາ ຜ້າໄປຢືມເຂົາມາ ອັນນີ້ເຮັດບໍ່ໄດ້. ຜ້າໄປທຳນິມິດເວົ້າທຽບຄຽງໄດ້ມາ ຫຼື ຜ້າທີ່ເປັນນິດສັກຄີ ຜ້າທີ່ພະເພິ່ນເກັບໄວ້ເອງ ນອກອານິສົງກະຖິນ ນອກອານິສົງພັນສານະ ເກັບໄວ້ເກີນ 10 ຄືນ ບໍ່ໄດ້ໄປຝາກອົງອື່ນ ເອີ້ນວ່າຜ້າເປັນນິດສັກຄີ ເປັນອາບັດ ອັນນີ້ກໍເຮັດກະຖິນບໍ່ໄດ້. ນີ້ເບິ່ງດູ ເວົ້າແຕ່ເລື່ອງຜ້າ ພໍ່ອອກແມ່ອອກກະຖິນນະ ບໍ່ໄດ້ເວົ້າເຖິງອັນອື່ນເລີຍ. ອັດຖະບໍລິຂານ ອັນອື່ນ ມຸ້ງໝອນຕຽງເມັງ ຕາລະບັດຄັນຫົ່ມ ບໍ່ໄດ້ເວົ້າເຖິງເລີຍ. ແລະ ຜ້ານັ້ນຊິເຮັດກະຖິນແທ້ໆນະ ເວລາເພິ່ນໄປການອະທິຖານເປັນຜ້າກະຖິນນັ້ນ ເອົາຜືນດຽວ. ຈື່ໄວ້ເດີແມ່ອອກ ຄຳວ່າຜ້າໄຕນະ ເຮົາໄດ້ຍິນຄວາມລາວມັນພ້ຽນມາວ່າໄກ່ກໍມີ ທີ່ຈິງບໍ່ຖືກ ກໍວ່າແທ້ໄກ່ ຈັກແມ່ນຫຍັງ ໄກ່ມັນກໍໄກ່ໄປຕິ ມັນຢູ່ໄກໆນະ. ແຕ່ຄຳວ່າຖືກວ່າຜ້າໄຕ ໄຕນີ້ເປັນສັນສະກຣິດເດ້ນະ ຄັນບາລີນະໄຕຊື່ໆ ບໍ່ຜິດເດີ. ຄັນບໍ່ຫັນລີ້ນເປັນຕົວ ຣ ຊ້ອນ ບໍ່ຜິດ ຄຳວ່າໄຕນະ ເວົ້າໄດ້ເຕັມໆໂລດ ບໍ່ຕ້ອງໄປງໍ້ເພິ່ນຫັນລີ້ນ. ໂອ້ຍ ກູຫັນລີ້ນບໍ່ເປັນ ມັນຄືອອກບໍ່ຖືກ ເພິ່ນເວົ້າ ຄືເວົ້າມ່ວນແທ້ ໄຕ ໄຕ. ທີ່ຈິງບາລີບໍ່ແມ່ນ ບາລີນະໄຕຊື່ໆ. ເຫັນບໍ່ ອາຈານບຸນຈັນເພິ່ນຂຽນໃນໜັງສືເດ້ ໃນປຶ້ມ ໃນຫຼັງປຶ້ມ ໄວ້ ເພາະວ່າ ລັດຕະນະໄຕ ຖືກເດ້ນະ ຖືກບາລີເຕັມໆເລີຍນະ. ຄັນລັດຕະນະ ແລະ ໄຕນະ ສະແດງວ່າເປັນສັນສະກິດນະ ບໍ່ແມ່ນບາລີນະ ເພາະວ່າບາລີມັນຕິລັດຕະນະ ໄຕ ລັດຕະນະໄຕ ຫຼື ໄຕລັດຕະນະ ໄຕກໍໄຕຊື່ໆນີ້ນະ. ນັ້ນນະ ບໍ່ໄດ້ຊ້ອນຕົວ ຣ ຄັນໄທນີ້ເຂົາມັກໃຊ້ສັນສະກຣິດ ເຮົາຊິເຫັນມັນຊ້ອນຕົວ ຣ ຫຼາຍໆ ພິກຂຸ ວ່າພິກສຸນະ ບາລີນະພິກຂຸ ເບິ່ງໃນພະໄຕປິດົກ ສະບັບບາລີກໍມີແຕ່ພິກຂຸ ແຕ່ມັນແປມາພາສາໄທວ່າພິກສຸ ສັນສະກິດແຫຼະ. ສຶກສາຈັ່ງຊີ້ກໍແມ່ນນະ ບາລີວ່າສິກຂາ ອັນນີ້ ເຫັນບໍ່? ມັນຕ່າງກັນນະ. ຈັ່ງຊັ້ນເຮົາ ຄົນລາວເຮົານີ້ເວົ້າບາລີຖືກ ຖືກກັບພະໄຕປິດົກ ເພາະພະໄຕປິດົກເປັນພາສາບາລີນະ ພາສາອັງກິດພາສາຊັ້ນສູງນະ ເພິ່ນຈຶ່ງເວົ້າຍາກນະ. ນີ້ ຈັ່ງຊັ້ນເຮົາເວົ້ານີ້ມັນກົງກັບໃນພະໄຕປິດົກ ບາລີນີ້ຖືກທີ່ສຸດ. ຈັ່ງຊັ້ນເຮົາຫັນລີ້ນບໍ່ເປັນກໍຢ່າໄປເສຍໃຈເດ້ ທີ່ຈິງມັນເປັນບາລີເນາະ ຄືຕັດສະຈັ່ງຊີ້ແຫຼະ. ຄັນເປັນພາສາອັງກິດມັນກໍຕຣັດສະ ຕຣັດ ຕຣັດສະຫຸ ເຫັນບໍ່? ຄັນວ່າເຮົາຕັດສະນີ້ ເຮົາກໍຖືກຄືກັນ ເປັນບາລີນະ ຕັດຊື່ໆ ມັນບໍ່ໄດ້ມີຕຣັດເດ້ ບໍ່ໄດ້ມີເດ້ໃນບາລີ ໄປຫາເບິ່ງວ່ານະ. ເອົາ ບັດນີ້ຜ້າທີ່ເຮັດກະຖິນນັ້ນເດີ ຜ້າໄຕນີ້ ຫຼືວ່າຜ້າໄຕນະ ແປວ່າຜ້າສາມຜືນ ຈື່ໄວ້ເດີ ຢູ່ໃນຊຸມໜຶ່ງນັ້ນ ຂາດອັນອື່ນຂາດໄດ້ ແຕ່ສາມຜືນນີ້ຢ່າຂາດ. ໜຶ່ງ ຜ້າຄຸມ ໂຕນີ້ ອຸດຕະລາສົງນະ ສອງ ຜ້າສັງຄາ ສັງຄາຕິ ນີ້ ເພິ່ນມັກພາດບ່ານີ້ ເປັນຫຍັງຈຶ່ງເອົາມາພາດບ່ານີ້? ບ້ານເຮົາມັນຮ້ອນ ເພິ່ນເລີຍບໍ່ຊ້ອນ ເຂົາຊ້ອນແລ້ວຄຸມໄປເທິງໜັກເທິງຮ້ອນ. ທີ່ຈິງຜ້າຊ້ອນໃດ ຜ້າຊ້ອນນອກໃດ ຜ້າອັນນີ້ສາມາດເອົາຄຸມແທນຜ້າຄຸມໄດ້ເລີຍ. ອັນນີ້ຄູບາເຮົາ ພະສົງເຮົາກໍຢ່າໄປພາດໄວ້ແຕ່ບ່າເດ້ ໂອ້ຍ ຊັກຜ້າບໍ່ມີຜ້າຄຸມ ຊິໄປບ້ານໄປຫັ້ນໄປນີ້ ຍາດໂຍມມາຫາກໍບໍ່ມີຜ້າຊິຄຸມ ໄປຫາລ້າງເອົາຜ້າອາບນ້ຳ ຜ້າສະບົງມາຕຸ້ມແທນ. ທີ່ຈິງຄຸມໄດ້ເລີຍ ອັນນີ້ແທນໄດ້ເລີຍ ຜ້າສັງຄານີ້ນະ ເອົາໄປປູນອນກໍໄດ້ ເອົາໄປເຮັດຝາເພດານກັນຮ້ອນກໍໄດ້ນະ ບໍ່ແມ່ນວ່າໃຊ້ບໍ່ໄດ້ເດ້ ຄຸມແທນຜ້າຄຸມໄດ້ເລີຍ ສັງຄາ. ຍາມໜາວເອົາມາຊ້ອນ ເວລາເຂົ້າໃນບ້ານກໍບິດຊ້ອນກັນ ຫຼືຕຸ້ມໄປໄດ້ເລີຍ ແທນຜ້າຫົ່ມນະ ບໍ່ຜິດ. ອັນນີ້ລາງເທື່ອຮັກສາຜ້າຄອງ ເພິ່ນວ່າລູບແລ້ວລູບອີກ ຊັກກໍບໍ່ຊັກ ໄປເຫັນຄູບາອົງໜຶ່ງຈົນເປັນຂີ້ໄຄເປັນເກີ້ມເປັນເກີ້ມ ຈົນດຳເບິດຂອບມັນນະ. ເອົາ ຄືບໍ່ຊັກແດ່? ຢ້ານມັນຂາດຄອງ ວ່າຊັ້ນ ເພິ່ນວ່າຜ້າຄອງ. ໂອ້ຍ ໜາວຊິຕາຍກໍບໍ່ໄດ້ຕຸ້ມ ຜ້າຊິປ່ຽນ ກໍໄປຫາເອົາຜືນອື່ນບໍ່ໄດ້ມາປ່ຽນນະ ເອົາມາຄຸມຜ້າເກົ່າຜ້າຂາດ ຜ້າສັງຄາລະບໍ່ໄດ້ໃຊ້ເລີຍ ພໍໄດ້ແຕ່ພາດບ່າ. ໂອ້ຍ ວ່ານະ ມັນບໍ່ເຂົ້າໃຈນະ. ນະ ຈັ່ງຊັ້ນ ຜ້າເອົາ ຜ້າໄລ່ມາແມ່ນຫຍັງແດ່? ໜຶ່ງ ຜ້າຄຸມ ສອງ ຜ້າສັງຄາ ສາມ ຜ້າສະບົງ ຜ້ານຸ່ງນະ. ນີ້ ໄຕ ຫຼື ຕິຈີວະຣັງນະ ອັນນີ້ແຫຼະ ສາມຜືນ ອັນນີ້ແຫຼະ ຜ້າສາມຜືນນີ້ຂາດບໍ່ໄດ້. ຄັນວ່າຂ້ານ້ອຍຖວາຍຜ້າໄຕ ຜ້າຊຸມແລ້ວ ຂາດມັດເອິກມັດແອວ ຂາດຜ້າບ່ຽງໄດ້ ແຕ່ຢ່າຂາດສາມຜືນນີ້. ຖ້າຂາດຜືນໃດຜືນໜຶ່ງໃນສາມຜືນນີ້ ເປັນຜ້າໄຕບໍ່ໄດ້. ບາດນີ້ເຂົ້າໃຈບໍ່? ສະແດງວ່າຂາດແລ້ວ ຂາດມັດແອວ ຂາດຜ້າມັດເອິກ ຜ້ານະ ຂາດຜ້າບ່ຽງ ຂາດໄດ້ ແຕ່ຢ່າຂາດສາມຜືນນີ້. ບາດນີ້ ຜ້າທີ່ເອົາໄວ້ເຮັດກະຖິນແທ້ໆ ບັດເພິ່ນກຣານກະຖິນ ຫຼື ອະທິຖານເປັນຜ້າກະຖິນ ເອົາໜຶ່ງໃນສາມຜືນນີ້ ແຕ່ບໍ່ແມ່ນເອົາເບິດສາມຜືນ. ຈື່ໄວ້ເດີ ຄູບາເຮົາຄືກັນເດ້ ບໍ່ແມ່ນໄປ ມັນມີຄຳອະທິຖານຜ້າກະຖິນຢູ່ດອກນະ ຊິໄປອະທິຖານເອົາເປັນເບິດທັງສາມນີ້ ໃຊ້ບໍ່ໄດ້ ຜິດວິໄນ. ຈັ່ງຊັ້ນ ສົມມຸດວ່າຖ້າເພິ່ນນິຍົມລະ ເອົາສັງຄາເປັນຜ້າກະຖິນ ຜ້າຄຸມກັບຜ້າສະບົງກໍຕົກໄປເປັນຜ້າບໍລິວານ ເປັນຜ້າໃຊ້ທຳມະດາ ບໍ່ໄດ້ອອກຊື່ກະຖິນ ເຫັນບໍ່? ຖ້າເອົາຜ້າຄຸມເປັນກະຖິນ ເປັນອົງກະຖິນ ຜ້າສັງຄາກັບສະບົງກໍຕົກໄປ ເຫັນບໍ່? ຖ້າເອົາຜ້າສະບົງເປັນອົງກະຖິນ ເປັນຜ້າກະຖິນ ຜ້າຄຸມກັບສັງຄາກໍຕົກໄປເປັນຜ້າໃຊ້ທຳມະດາ. ແຕ່ຊິອອກຊື່ເປັນຜ້າກະຖິນ ເອົາແຕ່ຜືນດຽວ. ຈັ່ງຊັ້ນຜ້ານັ້ນບັກຫຼາຍໆ ທີ່ເອົາມາຫັ້ນເປັນຮ້ອຍຜືນພັນຜືນ ຮ້ອຍຊຸມກໍຕາມ ບາດເພິ່ນເອົາໄປເຮັດກະຖິນແທ້ໆ ຜືນດຽວ ແມ່ນອອກ ຍາກບໍ່ລະບາດນີ້ກະຖິນນະ? ບໍ່ໄດ້ຍາກຈັກດີ້ ມີຜ້າຜືນດຽວກໍເປັນກະຖິນໄດ້ແລ້ວ. ນ້ອຍສຸດໃຫ້ເປັນສະບົງ. ຖ້າຜ້າຂາວຄົນລະຕອນ ສົມມຸດວ່າໄດ້ມາສາມຕອນ ແມ່ເຖົ້າສີໄດ້ຕອນໜຶ່ງຂາແຂນ ແມ່ເຖົ້າສາໄດ້ມາ ພໍ່ເຖົ້າສາໄດ້ມາແຂນໜຶ່ງ ຜູ້ນັ້ນໄດ້ຕື່ມອີກແຂນໜຶ່ງ ເອົາມາຕໍ່ກັນປະມານໄດ້ວາໜຶ່ງ. ຜູ້ໃຫຍ່ນຸ່ງໄດ້ ເປັນຜ້າສະບົງນຸ່ງໄດ້ ເອົາມາຫຍິບຕໍ່ກັນກໍເປັນສະບົງ ໃຊ້ເຮັດກະຖິນໄດ້. ຊິຍາວປານໃດ ເປັນໄມ້ 100 ແມັດກໍຢ່າ ເພິ່ນກໍເອົາມາ ຄັນເປັນຜ້າຜືນໃຫຍ່ ເອົາມາຕັດຕໍ່ກັນ ກະຢ່າງໃດກໍໃຫ້ເປັນຜ້າຄຸມ ຫຼື ຜ້າສັງຄາ ກໍເອົາຜືນດຽວນັ້ນຄືເກົ່າ ຫຍິບໃຫ້ເປັນຜ້າຜືນດຽວນັ້ນ ບັດເຮັດອົງກະຖິນກໍເອົາຜືນດຽວ ຜືນອື່ນເຫຼືອຫັ້ນກໍເກັບໄວ້ ເອົາໄປເຮັດຜ້າສະບົງ ຜ້າຫຍັງ ຫຼື ຕາມຕ້ອງການ ຫຼື ເອົາໄປໃຫ້ຜູ້ອື່ນໃຊ້ຕໍ່ ແບ່ງກັນໃຊ້ ເປັນຜ້າທຳມະດາ. ນີ້ໃຫ້ສັງເກດແມ່ນນີ້ ມາເຖິງຈຸດນີ້ແລ້ວ ບໍ່ໄດ້ເວົ້າເຖິງແມ້ແຕ່ອັດຖະບໍລິຂານເລີຍ. ສະແດງວ່າພຸດທະປະສົງຂອງພະພຸດທະເຈົ້ານັ້ນ ຢາກໃຫ້ຜ້າ ພະສົງນັ້ນມີຜ້າໄວ້ຜັດໄວ້ຖ່າຍ ມຸ່ງໃຫ້ຢາກໄດ້ຜ້າ ໃຫ້ພະສົງມີຜ້າຜັດຜ້າຖ່າຍເທົ່ານັ້ນເອງ. ແຕ່ມັນຊິມາເດັ່ນຢູ່ບ່ອນໃດບາດນີ້? ເຂົາວ່າຜ້າພຽງແຕ່ຜືນດຽວ ມັນຊິຫຼາຍອີ່ຫຍັງ? ກະຖິນທອດເທື່ອດຽວ ພັດຜືນດຽວ ໝົດເດືອນທອດວະນັ້ນແຕ່ຜືນ ອັນນັ້ນນະ ໃຫ້ເປັນຊຸມເປັນໄຕ ກະບັດເອົາເປັນອົງກະຖິນ ພັດເອົາແຕ່ຜືນດຽວ ທີ່ສະໄດ້ໃນກະບໍລິວານຄືຜ້າຄຸມຜ້າສະບົງ ແມ່ນບໍ່? ແຕ່ຫົວໃຈມັນຢູ່ອານິສົງພີ້ ອານິສົງຂອງຜູ້ຮັບກະຖິນ ແລະ ຜູ້ໄດ້ອະນຸໂມທະນາກະຖິນໃນວັດນັ້ນ ຄືສາມາດເກັບອະຕິເລກະຈີວອນ ຜ້າທີ່ເຫຼືອໃຊ້ຈາກສາມຜືນນີ້ໄດ້ ບໍ່ຕ້ອງຝາກອົງອື່ນ ເກັບໄດ້ຕະຫຼອດ 4 ເດືອນເລີຍ. ນີ້ໆໆ ຢູ່ບ່ອນນີ້ ມັນຊິເດັ່ນຢູ່ຂໍ້ນີ້ ໃນອານິສົງຫ້າເດີ ພະທີ່ໄດ້ຮັບກະຖິນທີ່ບໍ່ຂາດພັນສາ ຢູ່ວັດດຽວກັນນະ ອົງຮັບກະຖິນ ແລະ ພະສົງໃນວັດນັ້ນທີ່ບໍ່ຂາດພັນສາ ໄດ້ອານິສົງເບິດ ຄັນໄດ້ຮັບກະຖິນແລ້ວ ການກະຖິນແລ້ວ ໜຶ່ງ ໄປມາບໍ່ຕ້ອງຂອບລາ ສອງ ໄປນອນຄ້າງຄືນບໍ່ຕ້ອງຖືຜ້າຄົບສາມຜືນໄປກໍໄດ້ ຖືແຕ່ສອງຜືນ ປະຜືນໜຶ່ງໄດ້. ຍົກຕົວຢ່າງ ສົມມຸດວ່າ ເອົ້າ ເພິ່ນນິຍົມວ່າ ຄັນໄປນອນບ່ອນອື່ນ ຄ້າງຄືນບ່ອນອື່ນ ຖືສະບົງກັບຜ້າຄຸມໄປ ສັງຄາບໍ່ຖືກໍໄດ້ ນີ້ ບໍ່ເປັນອາບັດ. ສາມ ອະຕິເລກະຈີວອນເກີດ ອັນນັ້ນນະ ເກີດຂຶ້ນ ໝາຍຄວາມວ່າຜ້າທີ່ເຫຼືອໃຊ້ນະ ສາມາດເກັບໄວ້ໂດຍບໍ່ຕ້ອງວິກັບ. ນີ້ຂໍ້ສາມ ເຫັນບໍ່? ບໍ່ຕ້ອງຝາກອົງອື່ນ ບາດນີ້ເກັບໄວ້ເອງເລີຍ. ເຂົາຖວາຍ ຜູ້ເຂົາບູລະນາ ຂໍມາໄດ້ຈາກຍາດພີ່ນ້ອງ ຈາກຜູ້ອາລາທະນາ ຫຼືເຂົາມາຖວາຍ ໜ້ອຍຫຼາຍປານໃດ ເກັບໄວ້ເອງໄດ້ເລີຍບາດນີ້ ໄດ້ ບໍ່ເປັນອາບັດ. ເພາະວ່າຜ້າທີ່ ຫຼືຜ້າຫຼັກໆຂອງພະທີ່ໃຊ້ນີ້ ພະພຸດທະເຈົ້າຊົງອະນຸຍາດໃຫ້ໃຊ້ປະຈຳອີ່ຫຼີນີ້ ມີສາມຜືນ. ໜຶ່ງ ຜ້າຄຸມ ນີ້ ສອງ ສັງຄາ ສາມ ສະບົງ. ເພິ່ນໃຫ້ອະທິຖານໃຊ້ເທົ່ານີ້ເດ້ ພະນະ ປ່ຽນໄປປ່ຽນມາຢູ່ນີ້ເດ້. ຄັນເຫຼືອນີ້ເອີ້ນວ່າອະຕິເລກະຈີວອນ ຜ້າເຫຼືອໃຊ້ ເກັບໄວ້ເອງໄດ້ບໍ່? ສົມມຸດໄດ້ ເອົາ ເປັນຜືນທີສີ່ເລີຍເນາະ ໄດ້ຜ້າສະບົງມາ ເປັນຜືນທີສີ່ເລີຍເດ້ບາດນີ້ ເກັບໄວ້ເອງໄດ້ແຕ່ 10 ຄືນ. ຄັນຊິເກັບໄວ້ຕໍ່ ຕ້ອງຝາກຜູ້ອື່ນເດ້ບາດນີ້ ຝາກເນນກໍໄດ້ ຝາກພິກຂຸດ້ວຍກັນກໍໄດ້ນະ ເກັບໄວ້ໃຫ້ ຫຼືມີຄົນວັດ ເຊັ່ນ ສັງກະລີບໍ ໄວຍາວັດຈະກອນ ກໍໃຫ້ເກັບໄວ້ໄດ້ ບັດຕ້ອງການຈັ່ງຂໍຄືນ ຈັ່ງບອກ. ເພື່ອຫຍັງ? ກໍຄືໜຶ່ງ ປ້ອງກັນການເສຍຫາຍເວລາໜີໄປບ່ອນອື່ນ ຢ້ານໂຈນລັກ ຢ້ານຍາມຝົນ ຢ້ານຝົນຮຳ ມີຜູ້ຮັກສາ ຫຼືປວກກິນໜູກັດເທົ່ານັ້ນແຫຼະ. ແລະກະຕັດຄວາມອາໄລໃນຜ້ານັ້ນ ເພາະວ່າມີຜູ້ຮັກສາໄວ້ໃຫ້ ແລະກະຊິບໍ່ຍາກໃນການຫອບຫິ້ວຜ້າໄປນຳ ແມ່ນບໍ່? ຄັນມັນຫຼາຍຜືນນີ້ເປັນພົກເລີຍ ພໍແຮງເລີຍເນາະ ພາຍຜ້າໂຕໂຊໂຕໂຊ ໂອ້ຍ ນະ. ມີຫຼວງພໍ່ອົງໜຶ່ງ ຜ້າລາວນີ້ເກືອບ 10 ຊຸມ ຍ້າຍໄປຈຳພັນສາວັດນັ້ນ ລາວກໍຂົນຂຶ້ນລົດໄປນຳ. ອາດຕະມາໄປເຫັນ ຍາພໍ່ ເອົາໄປຫຍັງຫຼາຍແທ້ຜ້ານີ້? ຫ້ວຍ ເຂົາເຄນກໍເອົາໄປເບິດແລ້ວ ຂອງເຂົາເຄນ ລາວວ່າ ເອົາໄປໃຫ້ ເອົາໄປໃຊ້ໃຫ້ເຂົາ ລາວວ່າ ບໍ່ໄດ້ໃຊ້ກໍເອົາໄປນີ້ແຫຼະ ເຂົາເຄນ ລາວວ່າ. ເອົາແຕ່ພໍໃຊ້ກໍໄດ້ຕິ ຊຸມໜຶ່ງໄດ້ຕິ. ຫ້ວຍ ເຂົາເຄນກໍເອົາໄປເບິດນີ້ແຫຼະ ລາວວ່າ. ບັດກັບມາວັດບ້ານເກົ່າອີກ ຂົນຂຶ້ນມາອີກ ຂອງມັນເຫຼືອໃຊ້ພໍແຮງແລ້ວ ສາມຜືນກໍຍັງບໍ່ ຊຸມໜຶ່ງສອງຊຸມກໍພໍແຮງແລ້ວເນາະ. ໂອ້ຍ ເທິງຜ້າເທິງບາດນະ ບາດເພິ່ນກໍໃຫ້ໃຊ້ໜ່ວຍດຽວ ຄັນມັນບໍ່ຊອດອີ່ຫຼີ ເພິ່ນກໍບໍ່ໃຫ້ປ່ຽນນະ ຈົນວ່າສ່ຳເມັດເຂົ້າມັນຫຼອດໄດ້ ເພິ່ນໃຫ້ປ່ຽນນະ ຄັນມັນຊອດກໍໄດ້ ນ້ຳແກງມັນໄຫຼນະ ຄັນມັນຍັງດີ ຍັງໃຊ້ໄດ້ ຍັງແໜ້ນໜາຢູ່ ກໍບໍ່ໃຫ້ປ່ຽນ ບາດໜ່ວຍດຽວ. ບາດກໍໄດ້ຝາຄືກັນເດ້ ອະຕິເລກະບາດຄືກັນເດ້ ບໍ່ໄດ້ສະຫຼະເຫຼືອເກີນ. ນີ້ ຈັ່ງຊັ້ນແຫຼະ ຜ້າທີ່ເຫຼືອໃຊ້ນັ້ນ ສາມາດເກັບໄວ້ໄດ້ເລີຍ ເມື່ອໄດ້ຮັບກະຖິນ. ຖ້າໄດ້ຮັບອານິສົງພັນສາ ພັນສາບໍ່ຂາດ ສາມາດເກັບໄດ້ເອງ ເອີ້ນວ່າອານິສົງພັນສາ ໄດ້ແຕ່ເດືອນດຽວ ຄືແຕ່ເດືອນ 11 ແຮມຄ່ຳ 1 ໄປຫາເດືອນ 12 ເພັງ. ຖ້າວັດນັ້ນບໍ່ມີກະຖິນເຂົ້າ ໝົດ ຕໍ່ໄປຕ້ອງໄດ້ຝາກໄວ້ຄືເກົ່າ ພຸ້ນ ຮອດອອກພັນສາປີໜ້າພຸ້ນ. ແຕ່ຄັນວັດນັ້ນໄດ້ຮັບກະຖິນ ເກັບຜ້າ ສະສົມຜ້າທີ່ເກີນເຫຼືອໃຊ້ນີ້ ຕໍ່ຈາກເດືອນ 12 ເພັງ ອານິສົງພັນສາ ໄປຮອດເດືອນ 4 ເພັງ ໝົດລະດູໜາວ ອີກ 4 ເດືອນ. ຕອນນີ້ເກັບຜ້າໄດ້ເທົ່າໃດກໍໄດ້ ສະເພາະວັດໃນທີ່ໄດ້ຮັບກະຖິນແລ້ວ. ນີ້ ຈັ່ງຊັ້ນວັດນີ້ ວັດປ່າເຮົານີ້ ພະໃນວັດນີ້ ເພິ່ນໄດ້ຮັບກະຖິນຄືມື້ອື່ນນີ້ ອານິສົງເພິ່ນໄດ້ເກັບຜ້າໄວ້ເອງໄດ້ຈົນຮອດເດືອນ 4 ເພັງ ຕໍ່ຈາກອານິສົງພັນສາ. ໃດ ນີ້ມັນເກື້ອກູນຢູ່ບ່ອນນີ້. ເຮົາຊິເຫັນວ່າພະ ບໍ່ແມ່ນແຕ່ຜ້າຜືນດຽວແລ້ວ ບາດນີ້ ຄັນມີໂຍມມາຖວາຍ ເກັບໄວ້ເປັນຕູ້ກໍໄດ້ ບາດຕໍ່ໄປ ຮອດເດືອນ 4 ເພັງ ເຫັນບໍ່? ເອົາມາຕັດມາຫຍິບ ຫຼືເອົາມາໃຊ້ໄດ້ ບໍ່ຕ້ອງໄປຝາກອົງອື່ນ. ນີ້ເດີ ບາດນີ້ຂໍ້ຕໍ່ໄປກໍແມ່ນຫຍັງ? ສັນຄະນະໂພຊະນະ ສັນເປັນໝູ່ໄດ້ ຫຼືປະລຳປະລາຊະໂພຊະນະ ແບບສັນອາຫານອອກສື່ ບໍ່ເປັນອາບັດ. ແລະສຸດທ້າຍກໍ ຈີວອນທີ່ເກີດຂຶ້ນໃນສົງໃນວັດນັ້ນ ກໍເປັນສິດໃຊ້ສິດທິອັນຊອບທຳໃນການໃຊ້ສອຍຂອງພະສົງໃນວັດນັ້ນທີ່ເກີດຂຶ້ນ ຄືຕົວຢ່າງມື້ນີ້ແຫຼະ ຈີວອນເກີດຂຶ້ນໃນວັດນີ້ ກໍວັດນີ້ເປັນໄດ້ມີສິດຊົມໃຊ້. ອານິສົງຫ້າປະການນີ້ ໄດ້ຮັບຍົກເວັ້ນໂທດທາງພະວິໄນ ຖ້າຢູ່ຈຳພັນສາບໍ່ຂາດໄດ້ແຕ່ເດືອນດຽວ ແຕ່ກໍໄດ້ຮັບກະຖິນຕໍ່ໄປຮອດເດືອນ 4 ເພັງ. ນີ້ເຮົາຊິເຫັນໄດ້ວ່າກະຖິນນັ້ນມີແຕ່ຜ້າ ເວົ້າເລື່ອງຜ້າ. ອ້າວ ມີບັນຫາຂຶ້ນມາວ່າເປັນຫຍັງເຄື່ອງມັນຄືຫຼາຍ? ນີ້ແຫຼະ ເປັນຫຍັງເຄື່ອງມັນຄືຫຼາຍ? ຜ້າຊ້າຍຂວາບໍ່ແມ່ນກະຖິນເດ້ ອັນນັ້ນຜ້າຖວາຍອົງສູດ ເພາະເພິ່ນສູດກະຖິນ ເວລາການກະຖິນນະສອງອົງ ອະປະໂລກກໍສອງອົງ ແລ້ວຖວາຍເໝືອນບ່າງກັນໃຫ້ອົງສູດ ເຂົ້າໃຈບໍ່? ຊ້າຍຂວານະ ແຕ່ບັດຂຶ້ນໄປການກະຖິນ ຊອມເບິ່ງເດີ ເພິ່ນຂຶ້ນສິມນະ ເພິ່ນຊິອຸ້ມແຕ່ຜ້າໄກ່ດຽວທາງກາງນະຂຶ້ນສິມ ແລະຍັງໄປເອົາຜືນດຽວອີກດ້ວຍນະ. ສ່ວນບໍລິຂານບໍລິວານອື່ນໆ ເອົາໄປໃຊ້ທັງໄດ້ເລີຍ ເອົາໄປແຈກກັນໄດ້ເລີຍ ບໍ່ໄດ້ເຮັດພິທີຫຍັງ ເຫັນບໍ່? ເປັນຫຍັງມັນຈັ່ງເຄື່ອງຫຼາຍບັດນີ້? ເຄື່ອງເພາະເຄື່ອງມຸງແມ່ອອກ. ຍົກຕົວຢ່າງ ໃຜເປັນເຈົ້າພາບກະຖິນມື້ນີ້? ໃຜເປັນ? ຮະ? ຮະ? ແມ່ພູເຂົາເປັນ. ແມ່ພູເຂົາເປັນອົງກະຖິນ ເປັນຜູ້ຮັບອົງກະຖິນ. ຈັ່ງຊັ້ນ ຄົນເບິດບ້ານດອນໃຫຍ່ ເບິດເມືອງສອງຄອນ ເບິດປະເທດລາວ ບໍ່ໄດ້ແລ້ວ ຢູ່ໃນວັດປ່າແຫ່ງນີ້ ບໍ່ມີສິດມາປັກມາຖວາຍອີກແລ້ວ. ລາວເອົາແລ້ວ ເພາະກະຖິນຖວາຍໄດ້ຄັ້ງດຽວ ປີໜຶ່ງຖວາຍໄດ້ເທື່ອດຽວ ທອດໄດ້ເທື່ອດຽວນະ ຢູ່ໃນວັດນີ້ນະ ສະເພາະວັດນີ້. ບໍ່ມີຜູ້ໃດຊິມາສອນໄດ້ແລ້ວ ບາດນີ້ຊິມາຖວາຍເທື່ອທີສອງ ເທື່ອທີສາມບໍ່ໄດ້ແລ້ວ. ອ້າວ ເຮັດຈັ່ງໃດຊະ? ຄົນເບິດບ້ານເບິດເມືອງ ຍາດຕິພີ່ນ້ອງ ຮູ້ຂ່າວຄາວ ເພິ່ນທຳບຸນກະຖິນ ອົງກະຖິນນະເພິ່ນເອົາແລ້ວ ເພິ່ນອາດຊິຈອງມາແຕ່ກາງພັນສາ ເອີ້ນວ່າປັກກະຖິນນະ. ເອົາ ກໍຂໍອຸປະໂມທະນານຳແດ່ ຄົນບໍ່ທັນວ່າແຂວນປີກແຂວນຫາງແດ່ ເອົາບຸນນຳ ກໍເລີຍມາເພາະມາໂມນຳ ຜູ້ໃດໄດ້ຫຍັງກໍເອົາມາ. ຄົນບ້ານນອກໄດ້ໝອນໄດ້ສາດ ເຮືອນລະໜ່ວຍສອງໜ່ວຍສາດ ເຮືອນລະຜືນສອງຜືນ ກໍມາໂມນຳ. ຜູ້ລາງຄົນເປັນຊ່າງສານກະຕ່າກະບຸງ ກະສານກະບຸງກະຕ່າ ເອົາມາໂມນຳ ພໍໄດ້ໃສ່ເຄື່ອງບໍລິຂານອື່ນໆ ເຂົ້າຕົ້ມເຂົ້າໜົມ ເຂົ້າສານເຂົ້າເປືອກ. ເອົາ ຄົນບ້ານນອກເຮົາແຕ່ກີ້ເຮັດດ້ວຍຕົນເອງເດ້ ຫັດຖະກຳ ຕີສິ່ວ ຕີພ້າ ຕີມີດ ຕີຂວານ ມີໃນແຕ່ລະບ້ານ. ຜູ້ເປັນຊ່າງຕີພ້າ ຕີມີດ ຕີຂວານ ກໍເອົາມາໂມນຳ. ມີປະໂຫຍດຢູ່ ພໍໄດ້ຟັນຫັ້ນຖາກນີ້. ໂອ້ ໄດ້ຖາກເສົາກຸຕິ ຂວານບັກໄມ້ແກ່ມາເຮັດກຸຕິເຮັດວັດ. ໂອ້ ໄດ້ໃຊ້ແທ້ໆ ແຕ່ກີ້ນະ ນະ. ເອົາໂມ ເອົາ ບັດຜູ້ເຮັດຄາດເຮັດໄຖ ຫ້ວຍ ຍັງມີຄວາຍໄຖນາ ມີໄຖໄຖນາ ເອົາໄຖມາໂມເນາະ. ຄົນບູຮານໃຈກວ້າງ ເອົາໝົດ ພໍ່ທ່ານງອຍບຸນເທດ. ໄດ້ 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 ເຂົາວ່າ. ຜູ້ມັກມ່ວນກໍເຮັດຮອດຄ້ອງກອງ ຫຍັງກະຈັບປີ ເປັນຊໍເປັນແຄນມາໂມນຳ. ເອົາ ຫຼືເອົາຕອນແຫ່ບໍ່ ແຫ່ມາລະໂມເລີຍ ຟ້ອນລຳມາ ຕີກອງຕີກອງມາ ເປົ່າແຄນ. ອັນສ່ວນກີ່ ສ່ວນອັນຫິ້ວຫຼາຟ້າຟືມນັ້ນ ອັນນັ້ນນະ ຊິແມ່ນເພິ່ນເຮັດກະຖິນແລ່ນ. ກະຖິນແລ່ນນະ ໝາຍຄວາມວ່າເຮັດເອົາຝ້າຍມາເຂັນມື້ນັ້ນ ເອົາມາອິ້ວມື້ນັ້ນເດ້ ເອົາມາສາວຝ້າຍມື້ນັ້ນ ໃຫ້ ເຮັດເຄືອຫູກຕຳມື້ນັ້ນ ແມ່ອອກ ສາວຫູກຕຳໃນມື້ນັ້ນໃຫ້ແລ້ວເລີຍ. ຢ່າງໜ້ອຍສຸດໃຫ້ເປັນຜ້າສະບົງຜືນໜຶ່ງ ເອີ້ນວ່າໄດ້ເຄືອຫູກເຄືອໜຶ່ງ. ໂອ້ຍ ຂອງຕຳຕະຫຼອດມັນກໍໄດ້ແຫຼະເນາະ. ປ່ຽນກັນ ຜູ້ນີ້ເມື່ອຍກໍມາ ຜູ້ໃດຕຳຫູກເປັນມາຕຳ ໃຜຂາວເດ້ ໄດ້ເຄືອຫູກໜຶ່ງ ເອົາມາເຄນເພິ່ນ. ແຕ່ວ່າຄັນເຂົາເອົາຜ້າຂາວມາໃຫ້ນີ້ແຫຼະ ຍາຄູຍາກ ຍາຄູຊິໄດ້ແທກ ໄດ້ກະ ໄດ້ຕັດ ໄດ້ຫຍິບ ໄດ້ຍ້ອມ ເພື່ອຊິແລ້ວ ຍາກຄູບາ ຄັນເອົາຜ້າຂາວມາໃຫ້. ກໍເລີຍ ບັດເຮັດແລ້ວແລ້ວແມ່ນຫຍັງວ່າຊັ້ນ ພວກອິ້ວ ພວກຫຼາ ພວກກີ່ ພວກຫຍັງ ຫຼາຕິງຕົງຫຍັງຕ່າງໆ ເຄນເຂົາໝົດເລີຍ ທັງກີ່ທັງຫູກນັ້ນນະ. ເຄນເບິດນີ້ແຫຼະວ່າຊັ້ນນະ. ໃດກໍມັນຊິມີຫູກມີກີ່ແລ້ວແຕ່ກີ້ນະ ໃນນັ້ນດອກ. ເພິ່ນວ່າກະຖິນແດນ ກະຖິນເຮັດມື້ດຽວໃຫ້ແລ້ວໃນມື້ດຽວວັນດຽວ. ຈັ່ງຊັ້ນເຄື່ອງເພາະເຄື່ອງມົວກໍມີໝົດແຫຼະ. ຄົນບ້ານນອກຄອກນາ ເຮັດໄຮ່ເຮັດນາ ເຮັດຮົ້ວເຮັດສວນ ໝາກແຕງ ໝາກໂມ ໝາກຫຸ່ງ ກ້ວຍ ອ້ອຍ ສ້ອຍ ປີ ໝາກພ້າວ ໝາກຫຍັງ ເອົາມາໂມນຳແຫຼະບາດນີ້. ວ້າຍ ມັນກໍກອງຖົມຫົວພຸ້ນຕົວະບາດນີ້ນະ. ນີ້ອາດຕະມາມາເຫັນ ນີ້ກໍຍັງພໍມີໝາກຫຸ່ງ ໝາກກ້ວຍແຂນແດ່ ໝາກອຶ ນີ້ໆ ອັນນີ້ຍັງໜ້ອຍຢູ່. ອາດຕະມາໄປເຫັນຢູ່ວັດ ໂດຍສະເພາະທາງພາກຂອງ ປີນັ້ນໄປເທດຢູ່ວັດໜອງຫອຍ ອຳເພີທາດພະນົມ ເຕັນທຸກຫຼັງນີ້ສຸດເລີຍ ແມ່ອອກ ສຸດ ເຂົາເຈົ້າແຂວນຊັ້ນນະ. ວ້າຍ ເປັນຕາອອນຊອນ ໝາກຫຸ່ງ ມີຮອດໝາກລິ້ນໄມ້ ຫົວສີໄຄກໍມາແຂວນໃສ່ນະ ໝາກຂຽວກໍມີ ໝາກກ້ວຍ ໝອນນີ້ ຫ້ວຍ ກອງບັກໃຫຍ່ເລີຍ ໝອນ ໝອນຫຼາຍກວ່າໝູ່ ໝອນ. ໂອ້ ຍາຄູໄດ້ນອນເກັ່ງ ໂອ້ ຍາຄູໄດ້ໝອນ. ບາດມື້ທອດແລ້ວ ໂອ້ຍ ຍາຄູຊິໄປສັນໄຫວເນາະ ເອົາມາໃຫ້ເພິ່ນ ເພິ່ນກໍເອົາບາງສ່ວນນັ້ນແຫຼະ ໝາກໄມ້ໝາກຫຍັງກໍໄດ້. ໝອນຄືກັນ ຢູ່ໃນຕູ້ວັດກໍຍັງວ່າຈົນເນາະ ໜູກັດກະທຶກຢູ່ ມັນຫຼາຍ. ບາງວັດຈະເປັນ 10 ຕູ້ ລຽນເປັນແຖວຢູ່ ຕູ້ໝອນນະ ມີຕູ້ໃຫຍ່ໆເຕັມ ແຕ່ໃຊ້ຢູ່ໃນວັດກໍບໍ່ຫວາດບໍ່ໄຫວແລ້ວ. ເອົາ ເພິ່ນກໍເອົາໄວ້ສ່ວນໜຶ່ງ ເອົາປັນກັນເດີແມ່ອອກ ໄດ້ໝອນຜູ້ລະໜ່ວຍກັບບ້ານ. ໄດ້ໝາກຫຸ່ງໝາກຫຍັງຫິ້ວເມືອແລ້ວບາດນີ້ ກ້ວຍເປັນຫວີເປັນຫຍັງ ປັນກັນ. ໂອ້ ກໍມ່ວນເວີຍຕົວະ ນອກຈາກຖວາຍພະສົງແລ້ວ ພະສົງກໍບໍລິຈາກຄືນໃຫ້ຍາດໃຫ້ໂຍມ. ນີ້ຄືຕ່າງຄົນຕ່າງໄດ້. ອັນນີ້ຄວນຄິດແດ່ເດີ ບ້ານເຮົາ ຄັນປີໜ້າປີໃນນະ ໂດຍສະເພາະຄົນບ້ານນອກເຮົາ ມັນມີຢູ່ ເຄື່ອງຮົ້ວເຄື່ອງສວນ ເຄື່ອງນະ ເຄື່ອງໃນໄຮ່ໃນນາເຮົານະ ເອົາມາໂມ້ນຳເພິ່ນ ມາຂ້ອຍມາຫ້ອຍມາແຂວນ ມັນດົກມັນໜາ ຫຼືຄືອອກມາແຫຼະ ມີໝອນມີສາດ ຜູ້ໃດເຮັດຫຍັງເປັນໄດ້ ຊື້ຫຍັງໄດ້ກໍເອົາມາໂມ້ນຳເພິ່ນ ຢ່າໃຫ້ມັນດົກມັນໜາຫັ້ນນະ ມັນຈັ່ງຄືແດ່. ຄົນເບິດບ້ານເພິ່ນບໍ່ມີ ອາດຕະມາໄປເຫັນລາງເທື່ອໂລດ ມີແຕ່ກະຖິນເຈົ້າພາບນັ້ນ ລາງເທື່ອກອງບຸນບໍ່ມີ ເພິ່ນເຮັດງ່າຍຄືດັ່ງເວົ້າມາແຫຼະ ຄືກໍມີຕັ້ງແຕ່ຜ້າໄຕ ສາມໄຕ ກັບບໍລິຂານແດ່ ເປັນໝອນເປັນເສື່ອເປັນສາດ ເອົາມາກອງໄວ້ ລາງເທື່ອກໍໃສ່ເປັນຊາມໃຫຍ່ໄວ້ ກໍເທົ່ານັ້ນ. ຄົນເບິດບ້ານນະບໍ່ເອົາມາໂມ້ແນວອື່ນນະ ມັນລະບໍ່ຄືນັ້ນນະ ຄືຈັ່ງບໍ່ມີກະດໍນະ ທຳນອງນັ້ນນະ ແຕ່ແທ້ມີຢູ່ ຍ້ອນບໍ່ເຂົ້າໃຈນະ ກໍຄືວ່າເປັນເລື່ອງຂອງເຈົ້າພາບເພິ່ນ. ຈັ່ງຊັ້ນເອົາມາໂມ້ໄດ້ເດີ ເຄື່ອງໃຊ້ໄມ້ສອຍ ເຄື່ອງຫິ້ວຂອງກິນເຮົາເອົາມາໄດ້ເນາະ ນະ. ແຕ່ກີ້ເພິ່ນເຮັດບູຮານນະ ເພິ່ນລາງເທື່ອສ່ວນໜຶ່ງກໍເອົາມາກອງໄວ້ລວມກັນ ສ່ວນໜຶ່ງເພິ່ນກໍປັກນຳແຄມທາງພຸ້ນມາ ໄດ໋ ເອົາພຽກເນັ່ງຫ້ອຍເຂົ້າຕົ້ມເຂົ້າໜົມ ດອກໄມ້ດອກຕອກ ກ້ວຍເປັນເຄືອເປັນຕົ້ນ ກໍເອົາຝັງນຳແຄມທາງມາ. ໂອ້ ເປັນຕາເບິ່ງນະ ມີສີສັນນັ້ນຊະ. ນີ້ໝາຍເຖິງຄວາມອຸດົມສົມບູນຂອງພືດພັນທັນຍາຫານຂອງຄົນບ້ານນອກ. ເຮົາມີອັນນີ້ ເຮົາກໍໂມ້ອັນນີ້ ບໍ່ແມ່ນວ່າບໍ່ໄດ້ເດ້ ບໍ່ແມ່ນໂມ້ບໍ່ເປັນ ບໍ່ໄດ້ບຸນໄດ້. ມັນກໍມີສີສັນ ຄືວ່າ ຫຼາຍຄົນຫຼາຍມີໃນສິ່ງທີ່ເພິ່ນ ສັນໄດ້ໃຊ້ໄດ້ ບໍ່ຜິດວິໄນຂອງເພິ່ນ ເອົາມາເລີຍ ມັນຈັ່ງດົກຈັ່ງໜາ. ບາງເທື່ອບາດບັກໃຫຍ່ ບັກຂອງໝູ່ຂອງທ່ານນັ້ນໜ້ອຍດຽວໜຶ່ງ ມີແຕ່ເປັນໜ້າທີ່ຂອງເຈົ້າພາບ. ແນ່ ເຫັນບໍ່? ສະແດງວ່າສູ້ຄົນບູຮານບໍ່ໄດ້ແລ້ວ. ເພິ່ນກອງບັກໃຫຍ່ ຄືວ່າບໍ່ກອງໃຫຍ່ໄດ້ ຫຼາຍຄົນມາໝູ່ນຳເນາະ. ທັງໆທີ່ເພິ່ນບໍ່ໄດ້ ວັດຖຸສິ່ງຂອງທີ່ເພິ່ນເຮັດແຕ່ກີ້ ເຮັດດ້ວຍຕົນເອງສ່ວນຫຼາຍ ບໍ່ໄດ້ມີເຄື່ອງຄ້າຂອງຂາຍຫຼາຍຄືຄູ່ມື້ນີ້ນະ. ຄູ່ມື້ແຮ່ງມີຫຼາຍຈະເລີນກວ່າແຕ່ເກົ່າຊ້ຳ. ແຕ່ພັດວ່າບັດວັດຖຸທານບັດໜ້ອຍດຽວ ຄົນເບິດບ້ານນະ. ນີ້ບໍ່ ອັນໃດເຮົາມີເຮົາກໍມາໝູ່ນຳເພິ່ນໄດ້. ນີ້ເປັນບໍລິວານນຳກັນ. ຈັ່ງຊັ້ນກະຖິນ ຄວາມມຸ່ງໝາຍທີ່ແທ້ຈິງນັ້ນແມ່ນເພື່ອຢາກໄດ້ຜ້າເດີ ແມ່ນຜ້າ. ສ່ວນອື່ນໆ ເລື່ອງເງິນຄຳກຳແກ້ວ ອັນນີ້ມັນມີນຳຫຼັງນີ້ດອກ. ສະໄໝມີເງິນ ເອີ້ນວ່າກະຖິນຫາລາຍໄດ້ ຜ້າປ່າຫາລາຍໄດ້. ນີ້ໆໆ ລະວັງເດ້ ໂຕນີ້ກໍໄດ້. ບັດໄປອ່ານໄປປະກາດບຸນປາງນັ້ນ ກະຖິນບ້ານນັ້ນ ໄດ້ເງິນທໍ່ນີ້ ບັດທີຕົວເອງຊິເຮັດໂລດ ກະດ້າງກະເລື່ອງແລ້ວ ໂອ້ຍ ຊິໄດ້ເງິນຫຼາຍບໍ່ກະຖິນເຮົານີ້ ຢ້ານບໍ່ໄດ້ຫຼາຍ ບໍ່ຢາກກ້າເຮັດແລ້ວບັດນີ້. ທີ່ຈິງໜ້ອຍ ບໍ່ມີເງິນຈັກກີບ ມີແຕ່ຜ້າກໍໄດ້. ບໍ່ມີແມ້ແຕ່ບ້າງສູດອົງຊ້າຍອົງຂວາກໍໄດ້. ພະໃນວັດນັ້ນກໍຕ້ອງຮັບ ເພາະນີ້ຄືສັງຄະກຳເກີດຂຶ້ນໃນວັດຂອງທ່ານແລ້ວ ກະຖິນເກີດແລ້ວ ຕ້ອງໄດ້ທຳຕາມພຸດທະບັນຍັດ ຕາມພະວິໄນ. ຄັນບໍ່ເຮັດ ສະແດງວ່າພະໃນຫັ້ນເຮັດໃຫ້ເສຍ ບໍ່ເປັນກະຖິນ ໂຕເອງ ພະໃນວັດກໍບໍ່ໄດ້ອານິສົງ ແລະກໍຖືວ່າບໍ່ເຄົາລົບວິໄນດ້ວຍ ເພາະເຫັນແກ່ລາບ ເຫັນແກ່ລາບແລ້ວ ມັນບໍ່ມີເຄື່ອງຫຼາຍ ເງິນບໍ່ຫຼາຍ ໂອ້ຍ ບໍ່ເຮັດແລ້ວເຮີ້ຍ ຈັກເຮັດປີສັງ. ຜ້າຜືນດຽວກໍຍັງມາເຮັດກະຖິນ ເພິ່ນບໍ່ຮູ້ວິໄນ ຍາຄູ ໃຊ້ບໍ່ໄດ້. ຫຼືເຮົາຊິເຫັນບາງ ໄດ້ຍິນຂ່າວບ້ານເພິ່ນເມືອງທ່ານ ໄປຫາກະຖິນເຂົ້າວັດເຈົ້າຂອງ ໄປຫາເຈົ້າພາບ ອັນນີ້ບໍ່ໄດ້ເດ້ເດີ. ແມ່ອອກ ອາດຕະມາບໍ່ມີກະຖິນໄດ້ຢູ່ວັດນະ ໄປອອກຫາແມ່ອອກນັ້ນແມ່ອອກນີ້ ເຮັດກະຖິນໃຫ້ອາດຕະມາແດ່ເດີ ບໍ່ໄດ້ ອັນນີ້ນະ. ກະຖິນນີ້ຈະໄປເວົ້າປະຈົບປະແຈງ ໄປຫວ່ານລ້ອມ ໄປທຽບຄຽງ ນັ້ນນີ້ໃຫ້ເຂົາເຈົ້າມາຖວາຍ ບໍ່ໄດ້ ກະຖິນນີ້ເດີ ບໍ່ເປັນກະຖິນແນວໃດນະ. ແຕ່ຄັນເຂົາຖາມບໍ່ເຂົ້າໃຈແນວໃດນະ ອັນນັ້ນແນະນຳໄດ້. ມັນມີ ອັນນ່າ ຍາທ່ານອົງໜຶ່ງເພິ່ນເລົ່າໃຫ້ຟັງ ມີແມ່ອອກມາຊວນເພິ່ນເຮັດກະຖິນ. ຍາທ່ານ ກະຖິນວັດເຮົາບໍ່ທັນໄດ້ມີບໍ? ບໍ່ມີ. ພາໝູ່ຂ້ານ້ອຍເຮັດກະຖິນດີກວ່າ ຍາທ່ານ. ເພິ່ນເວົ້າໂປກເດ້ທ່ານ ຜີບ້າບໍ ຊິມາໃຫ້ຂ້ອຍເຮັດກະຖິນໃຫ້ຂ້ອຍເອງ ເພິ່ນວ່າ. ແມ່ອອກກໍບໍ່ຮູ້ວິໄນ ອັນນັ້ນ ຊວນເພິ່ນໃຫ້ເພິ່ນເຮັດກະຖິນມາທອດວັດໂຕເອງ ໃຫ້ຍາທ່ານພາເຮັດວ່າຊັ້ນ. ຄັນບໍ່ເຂົ້າໃຈນະ ເພິ່ນບອກ ຖາມເພິ່ນເຮັດຈັ່ງໃດ ເອົາຜ້າແນວໃດແດ່ ໄດ້ບໍ່? ຄັນວ່າຜ້າອັນນີ້ເຮັດເປັນບໍ່? ຜ້າສ່ຳນີ້ ຜ້າຂາວ ຜ້າເຫຼືອງ ເນຍ ຖາມເພິ່ນ ເຮົາບໍ່ເຂົ້າໃຈນະ ມີຫຍັງແດ່ຂ້ານ້ອຍ ບໍ່ມີອັນອື່ນໄດ້ບໍ່ ຈັ່ງຊີ້ນະ. ຄັນບໍ່ເຂົ້າໃຈນະ ເພິ່ນກໍບອກໄດ້. ແຕ່ເພິ່ນຊິໄປບອກໄປແນະນຳ ໄປຂໍໃຫ້ເຮັດຈັ່ງຊັ້ນ ໃຫ້ໄດ້ຜ້າແນວນີ້ມາໃຫ້ອາດຕະມານະ ບໍ່ໄດ້ນະ. ບາງບ່ອນ ຫ້ວຍ ເອົາສີນັ້ນເດີແມ່ອອກ ລາຄາເທົ່ານັ້ນເດີ ບໍ່ວ່າ ຜ້າແບບນັ້ນແບບນີ້ ໂອ້ ໃນຈັ່ງຊັ້ນ ອັນນີ້ມັນເປັນຜົນພອຍໄດ້ໃນຍຸກໃໝ່ ມັນປ່ຽນໄປ ກໍຈົນວ່າກະຖິນຫາລາຍໄດ້ ໂຕນີ້ກໍໜ້າເປັນຫ່ວງ. ເມື່ອບໍ່ມີເງິນຫຼາຍ ບໍ່ມີຂອງຫຼາຍ ຍ້ອນໄປຫຼົງວ່າກະຖິນຕ້ອງມີເງິນຫຼາຍ ມີຂອງຫຼາຍ ກໍເລີຍເຮັດກະຖິນບໍ່ໄດ້ ເຮັດຍາກ ເບິດບ້ານເບິດເມືອງ ບໍ່ມີກະຖິນເລີຍ. ບາງເມືອງບໍ່ມີເລີຍເດ້ແມ່ອອກ. ບາງທ້ອງຖິ່ນນີ້ບໍ່ຈັກກະຖິນເລີຍ. ຍາຄູກໍບໍ່ຮູ້. ນີ້ຍາຄູເພິ່ນໄປຢູ່ ຍາຄູດາລີນະ ໄປຢູ່ອຸດົມໄຊ ຍາຄູສຸລິ ໂທມາຫາອາດຕະມາ ມາຖາມ ຢູ່ບໍລິເວນວັດລາວຢູ່ນັ້ນ ເບິດເຂດນະ ບໍ່ມີສິມເລີຍ ແລະ ເຂົາເຈົ້າກໍບໍ່ເຄີຍເຮັດກະຖິນເລີຍ ບໍ່ຈັກເອົາກະຖິນນະ ໄດ້ຍິນແຕ່ຊື່ມັນ ເຂົາເຈົ້າວ່າ ບໍ່ເຄີຍທອດກະຖິນເລີຍ. ນີ້ເຫັນບໍ່ ກັນດານຂອງເຮົາເດ້ ຄູບາອາຈານກໍບໍ່ຈັກຊິເຮັດ ຍາດໂຍມຖາມກໍບໍ່ຮູ້ເລື່ອງ. ຈັ່ງຊັ້ນທັງພະທັງບ້ານກໍບໍ່ໄດ້ເຮັດເລີຍຫັ້ນນະ. ປີນີ້ລະ ລາວກໍອະທິບາຍໃຫ້ເຂົາເຈົ້າເຂົ້າໃຈແຫຼະ ມີຜູ້ມີສັດທາຊິເຮັດ ເຮັດງ່າຍໆ ຄືທ່ານບອກຫັ້ນແຫຼະ. ເຂົາເຈົ້າກໍຖາມ ແລ້ວກໍອະທິບາຍ ກໍເລີ່ມມີຜູ້ເຂົ້າໃຈແລ້ວຊິຢາກເຮັດຖວາຍ. ແລ້ວກໍເລີຍຖາມວ່າ ມັນຢູ່ສິມຢູ່ໄກຈັ່ງໃດກໍໂນ ເຂດບ້ານອ້ອມແອ້ມນີ້ບໍ່ມີສິມ. ເຈົ້າກໍຫຍັງກໍສົມມຸດເອົາ ແຕ່ຄັນເຮັດບໍ່ເປັນກໍໄປແຫຼະ ໄກກໍໄປແລ້ວ ຂອງລົດກໍມີຢູ່ ໄປເມືອງກໍໄປ ບໍ່ພໍມື້ດອກ ໄປກໍປະມານ 50-60 ກິໂລ ໄປຫາເມືອງ ໄປ. ຄັນບໍ່ມີອີ່ຫຼີກໍ ແລ້ວທັງເມືອງ ເບິດເມືອງ ໃນເມືອງກໍບໍ່ມີແລ້ວ ໂອ້ຍ ສິມບໍ່ມີ. ອັນນັ້ນແຫຼະ ມີແຕ່ຢູ່ເມືອງໃຫຍ່ ຢູ່ແຂວງ ບໍ່ໄດ້ ມັນມີກໍໄປເທົ່ານັ້ນ ກໍເຮັດບໍ່ເປັນກໍເລີຍວ່ານະ. ສົມມຸດສິມບໍ່ເປັນ ມີຢູ່ ຄຳສົມມຸດມີ ເຮັດຫັ້ນນະ ໃຫ້ມັນຖືກຕ້ອງຕາມພະວິໄນເດ້ ຊິໄດ້ອານິສົງ. ນັ້ນເຫັນບໍ່? ເອົາ ບັດນີ້ມາສະຫຼຸບວ່າ ເຮັດກະຖິນຕາມພະວິໄນ ເຮັດງ່າຍ ເຮັດໄດ້ ກັບເຮັດຕາມຮີດທີ່ເຮົາບໍ່ເຂົ້າໃຈ ວ່າຂອງມັນຫຼາຍໆ ເຮັດຍາກ ເຮັດບໍ່ໄດ້ ຊິເອົາແນວໃດແມ່ອອກ? ເຮັດງ່າຍ ເຮັດໄດ້ ໄດ້ເຮັດຄູ່ປີ ກັບເຮັດຍາກຈົນເຮັດບໍ່ໄດ້ເລີຍ ຊິເອົາອັນໃດ? ຫຼາຍປີກໍບໍ່ໄດ້ເຮັດ ເງິນບໍ່ພໍ ຂອງມັນຫຼາຍ ກັບເຮັດໄດ້ເລື້ອຍໆ ໄດ້ດີກວ່າ. ຄັນແມ່ນຄືເວົ້າມານີ້ເຮັດໄດ້ແມ່ນບໍ່? ຜ້າຊຸມໜຶ່ງ ຫຼື ຜ້າຄຸມຜືນໜຶ່ງກໍຊິບໍ່ໄດ້ ຫຼື ໜ້ອຍສຸດຜ້າສະບົງຜືນໜຶ່ງ ໄດ້ແນ່ນອນ ແລະ ບໍ່ຕ້ອງອາຍ ບໍ່ຕ້ອງຢ້ານໃຜເວົ້າ ໃຜຕິຕຽນທອນຂວັນຫຍັງກໍຢ່າເຂົາ ເຂົາບໍ່ໄດ້ບຸນນຳ. ຜູ້ໃດຕິໝູ່ເຮັດບຸນ ຜູ້ຕິເຮົາເຮັດຖືກຕາມທຳຕາມວິໄນ ໄປເວົ້າໃຫ້ ຜູ້ນັ້ນບໍ່ໄດ້ບຸນນຳ ນອກຈາກບໍ່ໄດ້ບຸນນຳ ໄດ້ບາບ. ຄົນຕິໄດ້ບາບ ເຮົາບໍ່ໄດ້ບາບເດ້ ເຮົາບໍ່ໄດ້ຜິດ ເຮັດຖືກຕາມວິໄນ ຕາມຄຳສອນຂອງພະພຸດທະເຈົ້າ ບໍ່ຕ້ອງຫວັ່ນໄຫວ. ເຂົາຢາກຕິເບິດບ້ານກໍຢ່າ ເຮົາບໍ່ໄດ້ຜິດ. ຄັນຜູ້ໃດມາໂມນຳ ສາທຸການນຳ ຍໍມືນຳ ເຂົາກໍໄດ້ບຸນນຳ. ຜູ້ໃດບໍ່ໂມນຳ ຜູ້ໃດເວົ້າໃຫ້ ຜູ້ໃດຕິ ຜູ້ນັ້ນກໍບໍ່ໄດ້ບຸນນຳ ໄດ້ບາບ. ບາບຄືເອງນະ ໄປຕິໝູ່ ໝູ່ເຮັດຖືກໄປຕິ ໄປເວົ້າໃຫ້ ສຽດສີນິນທາ ວ່າໄປຕ່າງໆນານາ. ຈັ່ງຊັ້ນເຮົາບໍ່ຕ້ອງຫວັ່ນໄຫວ ເຮົາເຊື່ອພະພຸດທະເຈົ້າ ເພາະພະພຸດທະເຈົ້າຊົງສອນໄວ້ ຊົງບັນຍັດໄວ້. ບູຮານວ່າ ທຳດີແລ້ວ ໃຜຊິຕິກໍຕາມຊ່າງ ທຳຖືກແລ້ວ ຊິຍັນຍໍກໍຊ່າງເຂົາ ພວກເຮົາບໍ່ໄດ້ຜິດ. ກົງກັນຂ້າມ ບັດເຮັດບຸນ ເພິ່ນວ່າບຸນໃຫຍ່ ບຸນກະຖິນໃຫຍ່ ຂ້າງົວຂ້າຄວາຍ ຫາມະຫໍລະສົບມາຄົບມາງັນ ກິນເຫຼົ້າກິນເບຍ ຫຼິ້ນການພະນັນ ອັນນັ້ນບໍ່ແມ່ນບຸນໃນທາງພະພຸດທະສາສະໜາ ບໍ່ແມ່ນບຸນບໍລິສຸດ ທີ່ເປັນກະຖິນບູດ ກະຖິນເນົ່າ ກະຖິນເສົ້າໝອງແລ້ວ. ນີ້ ມື້ນີ້ບຸນຖືກຕ້ອງທີ່ສຸດ ກະຖິນທີ່ຖືກຕ້ອງເນາະ ບຸນໃຫຍ່ແຫຼະນີ້ນະ ເພາະເຮົາບໍ່ໄດ້ເຮັດຜິດສິນຜິດທຳ ຖືກສິນຖືກທຳ. ອັນນັ້ນ ຄັນມີແນວມາຄົບມາງັນ ກິນເຫຼົ້າເມົາຢາ ຂ້າງົວຂ້າຄວາຍ ອັນນັ້ນມັນບຸນນ້ອຍ ບາບໃຫຍ່. ນີ້ເຮົາໄດ້ບຸນເຕັມໆເດີມື້ນີ້ເດີ ພໍ່ອອກແມ່ອອກ ຊື່ນໃຈຍິນດີອະນຸໂມທະນາ ທານກໍໄດ້ໃຫ້ ເປັນຕົ້ນກໍຄືກະຖິນນັ້ນແຫຼະ ແລະ ບໍລິວານກະຖິນນະ ຜູ້ມາເພາະມາໂມ້ນຳ ສິນກໍໄດ້ຮັກສາ ສິນແປດດ້ວຍແມ່ນບໍ່? ພາວະນາກໍໄດ້ຈະເລີນ ໄດ້ສວດມົນສາທະຍາຍທຳ ໄດ້ຟັງພະທຳມະເທດສະໜາ ຄົບ ດີ ຖືກຕ້ອງ ນີ້ບຸນໃນທາງສາສະໜາແທ້ໆ. ນີ້ຄັນເຮົາເຮັດບຸນຕາມຫຼັກຄຳສອນຂອງພະພຸດທະເຈົ້າ ມັນບໍ່ໄດ້ຍາກ. ອັນທີ່ມັນຍາກ ມັນສິ້ນ ມັນເປືອງນະ ມັນເປືອງນຳຢາກຫຼິ້ນ ຢາກກິນ ຢາກເມົາ ຢາກມ່ວນພຸ້ນ ບໍ່ແມ່ນເປືອງນຳຍາຄູ. ບໍ່ເປືອງຍາຄູນະ ຄັນຢູ່ໜ້ອຍອົງແຮງບໍ່ເປືອງ ພາເຂົ້າພາໜຶ່ງ ຍາພໍ່ກັບເຈົ້ານ້ອຍ ເຫຼືອແລ້ວ ແມ່ອອກມາເປັນສີ່ຫ້າຄົນກໍເຫຼືອແລ້ວນະ ບໍ່ເປືອງ. ວັນສິນມາແລ້ວຈົນຢື້ບໍ່ເຖິງພາເຂົ້າ ຊິເປືອງຫຍັງ? ເຫຼືອສັນເຫຼືອກິນແລ້ວ ກໍຕ່າງຄົນຕ່າງໄດ້ ຕ່າງຄົນຕ່າງມີ ກໍຢູ່ໄດ້ນະ. ມື້ອື່ນນີ້ກໍສັນແຕ່ຕອນເຊົ້ານີ້ ຍາຄູນະ ທອດກະຖິນແລ້ວກໍເມືອ ເປືອງຫຍັງ? ຕ່າງຄົນຕ່າງເອົາມາ ບໍ່ຕ້ອງໄປຂ້າແມ່ງົວໂຕຄວາຍ. ແຕ່ຄັນເພິ່ນຊິກິນກັນເອງຫັ້ນຕິ ຄວາຍເປັນໂຕມັນກໍບໍ່ພໍ ແມ່ນບໍ່? ນັ້ນ ອັນນັ້ນມັນເປືອງ. ຈ້າງລຳເລື່ອງ ເກັບເຮືອນລະ ໄປຖາມຕອນນັ້ນຢູ່ໃສ ຢູ່ໃສ ບາງຫຽງວ່າ ເຮືອນລະພັນ ປາດ 1000 ບາດ ເກັບມາສ້າງສາລາໄດ້ບໍ່ເຮືອນລະພັນ? ເກັບມາສ້າງກຸຕິໄດ້ບໍ່ເຮືອນລະພັນ? ເກັບມາສ້າງຫົນທາງໄດ້ບໍ່ເຮືອນລະພັນ? ບໍ່ໄດ້. ມາເກັບນຳເລື່ອງລະຮ້ອຍ ສີ່ຫ້າຮ້ອຍພັນ ບໍ່ພໍອາທິດ ໄດ້ໝົດຄູ່ເຮືອນ. ແນວເປັນບໍ່ ແນວບໍ່ເປັນບຸນນະ ໂອ້ຍ ເອົາໃຈໃສ່ສະໜອງກິເລດຕັນຫາ ມົວເມົາລຸ່ມຫຼົງ. ແຕ່ວ່າແນວເປັນບຸນພັດບໍ່ໄດ້ລົງທຶນປານນັ້ນ ບໍ່ໄດ້ເສຍປານນັ້ນນະ ເຫັນບໍ່? ອັນນັ້ນບໍ່ແມ່ນບຸນໃນທາງພຸດທະສາສະໜາເດີ ນັ້ນເປັນບຸນທາງນອກພຸດທະສາສະໜາ. ບຸນອັນໃດຍິ່ງເຮັດຍິ່ງເມົາ, ບຸນອັນໃດຍິ່ງເຮັດຍິ່ງຫຼົງ, ອັນນັ້ນບໍ່ແມ່ນບຸນໃນທາງພະພຸດທະສາສະໜາ. ເອົາງ່າຍໆຈັ່ງຊີ້ແຫຼະ, ຍິ່ງເຮັດຍິ່ງເມົາ, ຍິ່ງເຮັດຍິ່ງຫຼົງ, ບໍ່ແມ່ນ. ເມົາກໍຄືໄດ້ເມົາຫຼິ້ນ ເມົາກິນ ເມົາມ່ວນນັ້ນແຫຼະ. ຫຼົງກໍຄືງົມງາຍ ບໍ່ຮູ້ແຈ້ງ ບໍ່ໃຫ້ເກີດປັນຍາ ເຮັດເດຍລະສານວິຊານັ້ນນີ້ ນຳວັດນຳວາ ມີແຕ່ເສຍເຄາະສະເດາະເຂັນ ມີແຕ່ເຄື່ອງລາງຂອງຂັງ ໄປໄຫວ້ອັນນັ້ນ ໄປໄຫວ້ອັນນີ້ ແຕ່ງຮູບບູຊາຂຶ້ນມາ ໄຫວ້ວອນຢ່າງດຽວ ຂໍຢ່າງດຽວ. ອັນນັ້ນແຫຼະຍິ່ງເຮັດຍິ່ງຫຼົງ. ຫຼົງແລ້ວເຂົ້າໄປກໍຫຼົງວັດ ແລ້ວອອກໄປໃໝ່ນະ ວັດພະຫຼົງເລີຍອັນນັ້ນ ເຫັນບໍ່? ຍິ່ງເຮັດຍິ່ງຫຼົງ ຍິ່ງເຮັດຍິ່ງມົວເມົາ ພອກພູນກິເລດ ເພີ່ມພູນຕັນຫາ ເດຍລະສານວິຊາ ມືດບອດງົມງາຍ ອັນນັ້ນບໍ່ແມ່ນຄຳສອນຂອງພະພຸດທະເຈົ້າ. ຄຳສອນພະພຸດທະເຈົ້າຕ້ອງສະຫຼັດສິ່ງເຫຼົ່ານັ້ນ, ຄວາມຫຼົງເຫຼົ່ານັ້ນ, ຄວາມງົມງາຍເຫຼົ່ານັ້ນ, ຄວາມມົວເມົາເຫຼົ່ານັ້ນອອກໄປ. ເພິ່ນມຸ່ງໄປເພື່ອຫວັງກຳຈັດກິເລດ, ເພື່ອສະແຫວງຫາຄວາມດັບທຸກນະ. ເຮັດບຸນແລ້ວຕ້ອງເຮັດໃຫ້ກິເລດເບົາບາງ, ເຮັດບຸນແລ້ວຕ້ອງໃຫ້ຈະເລີນດ້ວຍປັນຍາ. ບໍ່ແມ່ນແຮ່ງເຮັດແຮ່ງຫຼົງ, ແຮ່ງເຮັດແຮ່ງໂງ່ ໃຊ້ບໍ່ໄດ້, ແຮ່ງເຮັດແຮ່ງງົມງາຍ. ລະວັງຂໍ້ນີ້ເດີ. ພະພຸດທະເຈົ້າດຶງຄົນອອກມາຈາກສິ່ງເຫຼົ່ານັ້ນ, ຈາກຄວາມຫຼົງໄຫຼມົວເມົາ ເຊັ່ນອະບາຍະມຸກນີ້ນະ, ມັນຈັດອະບາຍະມຸກໄດ້ ບຸນບ້ານເຮົານະ, ປະເພນີນະ. ດື່ມກິນຂອງມຶນເມົາ, ຫຼິ້ນການພະນັນ, ທ່ຽວກາງຄືນ, ທ່ຽວເບິ່ງການຫຼິ້ນຕ່າງໆ, ຄົບຄົນຊົ່ວເປັນມິດສະຫາຍ, ຂີ້ຄ້ານເຮັດວຽກງານ. ນັ້ນ ມັນລະເຂົ້າຈາກເບິດຄູ່ຂໍ້ເລີຍ. ອັນໃນບຸນປະເພນີເຮົານະ ເຫັນບໍ່? ພະພຸດທະເຈົ້າຊີ້ໂທດ ເປັນປາກ ເປັນຂຸມ ເປັນທາງແຫ່ງຄວາມເສື່ອມ ຄວາມຈິບຫາຍແຫ່ງໂພຄະຊັບ ພັດເອົາມາໃສ່ກະໂຕໃນບຸນ. ຢູ່ເຮືອນຍັງບໍ່ໄດ້ເຮັດສ່ຳໜາ ບາງເທື່ອນະ ບໍ່ໄດ້ກິນເຫຼົ້າກິນເບຍ ບາດເອົາບຸນໄປສ້າງມາຂົນມາໃສ່ ຄືຄັກໆ ເບິ່ງດູນະ ເມົາໃນບຸນເລີຍ. ບາດແລ້ວຮັບສິນ ສຸຣາເມຣະຍະມັດຊະປະມາທັດຖານາ ເວລະມະນີ ຂ້ານ້ອຍຂໍສະມາທານ ຂໍງົດເວັ້ນຈາກການດື່ມສຸຣາເມໄລ ຫຼືວ່າເຄື່ອງມຶນເມົາອັນເປັນທີ່ຕັ້ງແຫ່ງຄວາມປະໝາດ. ຂ້ານ້ອຍຂໍງົດເວັ້ນ ພັດບໍ່ໄດ້ເວັ້ນ ແຮ່ງເອົາມັນ. ເປັນປານາຕິປາຕາ ເວລະມະນີນີ້ ເວັ້ນຈາກການຂ້າສັດ ຊິມີຊີວິດ ຫາແຮ່ງຂ້າໂຕໃຫຍ່ໆເລີຍບັດນີ້ ຫຼາຍໂຕ. ບາງບ້ານ ບ້ານໃຫຍ່ໆ ໂອ້ຍ 30 40 50 ໂຕ ທັງງົວທັງຄວາຍ ແຕ່ວ່າຕາຍສາມັກຄີອີກເລີຍ ຂ້າກໍຂ້າສາມັກຄີອີກບັດນະ. ນີ້ເຮົາຊິເຫັນໄດ້ ແຕ່ການເຮັດບຸນທີ່ເປັນບຸນມັນບໍ່ໄດ້ຍາກ ຄືຈັ່ງຊີ້ແຫຼະນະ ໜ້ອຍຫຼາຍບໍ່ມີບັນຫາ. ຕັ້ງມື້ອື່ນ ທອດມື້ອື່ນເລີຍກໍໄດ້ ແຫ່ມາແຕ່ເຮືອນ ທອດເລີຍກໍໄດ້ ບໍ່ຕ້ອງງັນ ຫຼືມາຕັ້ງຢູ່ວັດ ຂົນມາແລ້ວກໍມາເຮັດ ຜູ້ໃດມາເພາະມາໂມ້ ຫຼືມາສຽງສາທຸການນຳກັນ ພາກັນມາແລ້ວກໍທຳພິທີຖວາຍ ທອດໄດ້ເລີຍ. ມື້ເຊົ້າມື້ແລງບໍ່ຜິດເດີ ທອດກະຖິນນະ. ແຕ່ເປັນຫຍັງເພິ່ນນິຍົມທອດຕອນເຊົ້າ? ກໍບັນຫາວ່າເພື່ອຊິທຳພິທີສັງຄະກຳ ໂດຍສະເພາະຄັນທຳເປັນຜ້າຂາວມາໜຶ່ງ ນີ້ພະຊິຍາກ ພະຊິໄດ້ຊ່ອຍກັນຕັດກັນຫຍິບກັນຍ້ອມໃຫ້ແລ້ວໃນມື້ດຽວ. ຍິ່ງຜ້າບ້ານເຮົາ ຜ້ານ້ຳເຂົ້າ ຜ້າບ້ານນອກເຮົານີ້ ໂອ້ຍ ແຮ່ງນານແຫ້ງບາດນີ້ ມັນອົມນ້ຳ ຕັດ ຄັນເປັນຜ້າຄຸມ ເບິດມື້ເລີຍເຮັດນຳກັນນະ ຊ່ອຍກັນນະ ເພິ່ນຈັ່ງໃຫ້ເປັນສັງຄະກຳນະ ເພາະວ່າມັນຊິເຮັດຜູ້ດຽວມັນຊິບໍ່ແລ້ວ ເພາະເພິ່ນບໍ່ໃຫ້ແຈ້ງເປັນມື້ໃໝ່ເດ້ ໃຫ້ໄດ້ການໃຫ້ທັນເດ້. ກາງຄືນໄດ້ການກະຖິນນະ ສົງເພິ່ນເອົາໄປສູດນະ ໄປເຮັດໃນສິມນັ້ນ ແຕ່ວ່າບໍ່ໃຫ້ເປັນແລະຮຸ່ງເປັນມື້ໃໝ່ ເຫັນບໍ່? ຈັ່ງຊັ້ນທອດມື້ເຊົ້າກໍໄດ້ ຄືຄູ່ມື້ນີ້ມັນຜ້າສຳເລັດຮູບແລ້ວ ທອດຍາມມື້ແລງກໍໄດ້ ທອດກາງຄືນກໍໄດ້. ແຕ່ກີ້ມັນ ກໍລະນີທີໜຶ່ງກໍຈະຕ້ອງເຮັດຜ້າດ້ວຍຕົນເອງໃນໝູ່ສົງ ມັນຍາກ. ສອງມາ ບັດບໍ່ມີສິມ ເພື່ອຊິໄປການກະຖິນບ້ານໄກໆ ລາງເທື່ອໄປຄາວເພນຈັ່ງຮອດ ຍ່າງໄປນະ ລາງເທື່ອເບິດມື້ ເພິ່ນຂໍເອີ້ນວ່າ ອັນນັ້ນ ອີ່ຫຍັງເກາະ ສົມມຸດສິມບໍ່ເປັນຫັ້ນນະ ໄປທຳພິທີຢູ່ສິມແທ້ໆນະ ພັດບໍ່ມີໃນບໍລິເວນບ້ານໃກ້ຄຽງນະ ຫວາຍ ຍ່າງແລ້ວບາດນີ້ ຈົນໄດ້ໄປນອນຄ້າງຄືນພຸ້ນກໍມີ ມັນຄ່ຳມັນມືດ ຈັ່ງໄປຮອດ. ເພິ່ນເລີຍນິຍົມທອດຕອນເຊົ້າ ແຕ່ວ່າບໍ່ຜິດວ່າເປັນນຳລຶກນຳຍາມ ຍາມດີຍາມບໍ່ດີບໍ່ກ່ຽວ. ຈັ່ງຊັ້ນຄູ່ມື້ນີ້ສຳບາຍແລ້ວ ຄັນບໍ່ມີກໍຄືເວົ້າມາແຫຼະ ຊິໄປການຢູ່ປາກຊ່ອງກໍຍັງໄດ້ ລົດຕືດໄປຄາວດຽວ ໄປການຢູ່ເມືອງທ່າປາງທອງພຸ້ນກໍໄດ້ ເຫັນບໍ່? ຄັນມີສິມຫັ້ນນະ ມັນສະດວກແລ້ວ. ຈັ່ງຊັ້ນ ບໍ່ຜິດເດີ ຕອນເຊົ້າ ຕອນບ່າຍ ຕອນແລງ ກາງຄືນກໍໄດ້. ນີ້ຄັນເຮົາເຂົ້າໃຈຕາມພະວິໄນນີ້ ໂອ້ຍ ມັນກໍບໍ່ໄດ້ຍາກເກີນ. ເວົ້າງ່າຍໆວ່າກະຖິນນັ້ນ ຍາກພະສົງພີ້ຫຼາຍກວ່າ ເພາະຕ້ອງໄປເຮັດຖືກຕາມພະວິໄນ. ຄັນບໍ່ຖືກພະວິໄນ ພະບໍ່ໄດ້ອານິສົງ ກໍຕ້ອງປະຈຸອະທິຖານການນະ ອະນຸໂມທະນາເດ້ ຕ້ອງຮູ້ຈັກອານິສົງຫ້າ ມາຕິກາແປດ ປະລິໂພດສອງນະ ເຫັນບໍ່? ເດ້ ພະຜູ້ທີ່ຈະຮັບ ຫຼືພະໃນວັດນັ້ນ ໃນວັດນັ້ນໆ ຕ້ອງເຂົ້າໃຈວິໄນ ຕ້ອງເຮັດຖືກຕາມພະວິໄນ ຈັ່ງຊິໄດ້ອານິສົງ. ອັນໃດ ຈັ່ງຊັ້ນ ຍາດໂຍມເອົາມາທອດແລ້ວ ຮັບສິນຮັບພອນຈົບໄປ ເມືອໄດ້ເລີຍ. ແຕ່ຍາຄູຍັງບໍ່ແລ້ວເດ້ນັ້ນ ຕ້ອງໄດ້ໄປຂຶ້ນສິມອີກ ໄປທຳພິທີສັງຄະກຳອີກ. ແຕ່ຄັນເຂົາເອົາຜ້າຂາວມາໃຫ້ນີ້ແຫຼະ ຍາຄູຊິຍາກ ຍາກຫຼາຍນະ ກໍມາຕັດມາຫຍິບມາຫຍໍ້ນະ. ນີ້ຈັ່ງວ່າໃຫ້ເຂົ້າໃຈເດີ ເລື່ອງກະຖິນນະ. ນີ້ ແລະກະຖິນກະຄືເວົ້າແຫຼະ ທອດໄດ້ເທື່ອດຽວ ຜ້າຜືນດຽວ ເດືອນດຽວເທົ່ານັ້ນ ຮັບໄດ້ຜູ້ດຽວນະ ໃນວັດນະ. ຊັ້ນຈຳກັດເວລາ ເອີ້ນວ່າໄດ້ແຕ່ເດືອນດຽວ. ສ່ວນຜ້າປ່າໄດ້ຕະຫຼອດການ ທັງກາງຄືນກາງເວັນ. ຜ້ານ້ອຍໆກໍໄດ້ ຜ້າຜືນໃຫຍ່ຜືນເບິດເຕັມຜືນກໍໄດ້ ຜ້າປ່ານະ. ແຕ່ກະຖິນບໍ່ໄດ້ເດ້ ຜ້າຕ້ອງໃຫ້ເປັນສະບົງ ແມ່ນຊິຄົນລະຕອນມາຕໍ່ກັນກໍຕ້ອງເປັນສະບົງຢ່າງໜ້ອຍສຸດເນາະ. ຖ້າຫາກວ່າຫຼຸດຫັ້ນ ມາຕໍ່ແລ້ວບໍ່ເປັນສະບົງຊ້ຳ ໃສ່ເຮັດກະຖິນບໍ່ໄດ້. ຖ້າ ແລ້ວກໍຕັດຫຍິບຍ້ອມໃຫ້ຖືກຕ້ອງຕາມພະວິໄນ ໂດຍສະເພາະຕັດຫຍິບນີ້ໃຫ້ຖືກແທ້ໆເນາະ. ນີ້ກະຊິຍາກຢູ່ໝ່ອງນັ້ນ ແຕ່ວ່າເລື່ອງບໍລິຂານບໍລິວານອື່ນໆ ແລ້ວແຕ່ຊິມີເນາະ ເຄື່ອງທານແນວອື່ນ ເຄື່ອງເພາະເຄື່ອງໂມແນວອື່ນນະ ເອີ້ນວ່າບໍລິວານນະ ແລ້ວແຕ່ມີ. ມີແຕ່ຜ້າກໍໄດ້ ມີບໍລິວານອັນໃດອັນໜຶ່ງກໍໄດ້ ມີຫຼາຍຂົນມາເປັນລົດກໍໄດ້. ຢ່າເວົ້າໄດ້ວ່າບໍ່ໄດ້ ອາດຕະມາລະຍອມ ລາງເທື່ອທ່ານວ່າ ບໍ່ມີກໍໄດ້ ມີກໍໄດ້ ບໍ່ມີກໍໄດ້. ພັດໄປເວົ້າວ່າ ຍາທ່ານສົມບູນບໍ່ໃຫ້ເຮັດ ເພາະວ່າ ນີ້ລາງຄົນໄປເວົ້າວ່າຊັ້ນ ບໍ່ໄດ້ຫ້າມບໍ່ໃຫ້ເຮັດວ່າ ຄັນມັນບໍ່ມີ ມີແຕ່ຜ້າກໍເປັນ ຄັນມັນມີກໍໄດ້ຫັ້ນນະ ເພິ່ນບໍ່ໄດ້ຫ້າມ. ກໍລະນີບໍ່ຢາກ ຈົນລວຍລົ້ນຟ້າ ແຕ່ຢາກຖວາຍຜ້າຜືນດຽວ ກໍເປັນກະຖິນນັ້ນ. ທຸກຍາກປາກໝອງຫາບໍ່ໄດ້ ເພາະບໍ່ມີ ມີຜ້າສອງສາມຕອນ ພໍມາຕໍ່ເປັນສະບົງຜືນໜຶ່ງ ເປັນຜ້າເກົ່າໃຊ້ແລ້ວ ກໍຍັງໄດ້ເປັນກະຖິນນະ. ຫັ້ນແຫຼະ ເພິ່ນເວົ້າເພື່ອຜູ້ທຸກຜູ້ຍາກດ້ວຍຫັ້ນນະ. ເຂົ້າໃຈບໍ່ບາດນີ້? ນັ້ນ ຈັ່ງຊັ້ນເຮົາກ້າຫານໃນການທີ່ຈະທຳ ພໍມີປັດໄຈເຮັດໄດ້. ປີໜ້າປີນີ້ກໍຕາມ ເຂດຈີວອນຍັງເຫິງຢູ່ ເຂດກະຖິນນີ້ ເພິ່ນຈະຮອດໄດ້ 12 ເພັງນະ. ທີນີ້ເຮົາກໍເດືອນ 11 ແຮມ 8 ຄ່ຳ ຍັງຫຼາຍມື້ຢູ່ ໄປຫາຈອງໂລດບາດນີ້ ປັກວັດໃດຍັງບໍ່ມີນະ. ອັນສ່ວນວ່າພິກຂຸຫ້າອົງນະ ບັນຫາຢູ່ໝ່ອງນີ້ ອັນນີ້ກໍແມ່ນແທ້ເດີ ເພາະສັງເກດວ່າເພິ່ນທອດໃຫ້ແກ່ສົງ. ຈັ່ງຊັ້ນ ຄັນສົງບໍ່ພໍນັ້ນ ມີອັດຖະກະຖາເພິ່ນແກ້ໄຂຢູ່ວ່າ ໃຫ້ນິມົນວັດອື່ນມາເປັນຄະນະປຸລະກະ ແນວໃດກໍ